มิงลาปาวเนี่ยปีสงจาบาสิกูซิงเนี่ยพยาเจมาเจนาจาบาสินะโมตัตตาปะกะเวโตอรหะโตตัมมาตัมพุทธัตตานะโมตัตตาปะกะเวโตอรหะโตตัมมาตัมพุทธัตตานะโมตัตตาปะกะเวโตอรหะโตตัมมาตัมพุทธัตตาကျမတို့သမာဓိရဲ့ sorry တဒ္ဒါရဲ့ဒုတိယလက္ခဏာเนาะဒုတိယလက္ခဏာဆိုတာဒီတန်ပက္ခန္ဒနာလက္ခဏာเนาะခုနဒီအပေါ်မှာပြီးခဲ့တဲ့ lecture မှာပါထားတဲ့အတိုင်းတဒ္ဒါနဲ့ပတ်သက်၍ကြီးစေတာတခုအဲ့ဒါတန်ပတ္တဒနာလက္ခဏာဆုံးဖြတ်နိုင်တဲ့စွာအားရှိတာတခုအဲ့ဒါတန်ပက္ခန္ဒနာလက္ခဏာဒါကြောင့်ဒီအောက်မှာနှစ်မျိုးရှိတယ်တံပက္ခန္ဒနာလက္ခဏာဆိုတာခုနကတထာရဲ့စွမ်းအားကအာယုန်တစ်ခုပေါ်မှာအာယုန်တစ်ခုပေါ်မှာဆိုတဲ့အတွက်ကြောင့်အဲ့ဒီအာယုန်နေသည်ရေနာမြေသုံးပါးနဲ့လည်းဆက်ဆိုင်နေကံကံအကျိုးတွေနဲ့လည်းဆက်ဆိုင်နေအဲ့ဒီပေါ်မှာခြေုံချဒုံမဖြစ်ဖဲထိုးဖောက်ဝင်ရောက်ပြီးဆုံးဖြတ်နိုင်တဲ့စွမ်းအားရှိတယ်ဒါပြီးခဲ့တဲ့ lecture တုန်းကကျွန်မပြောခဲ့တယ်ကျွန်တော်အဓိမောက္ခဆိုတဲ့စကားလုံးနဲ့သုံးတယ်အဓိမောက္ခစေတသိက်မဟုတ်ဘူးနော်အဲ့ဒါနဲ့ပတ်သက်ပြီးမိလိန်တာမင်းကြီးကဆက်မေးတယ်တဲ့။ဒါကြောင့်တန်ပက္ခန္ဒနဒါလေးစလုံးပေါင်းလေးမှတ်ထားရပါမယ်။တန်ငါတစ်ခုသွားမယ်။နော်။နောက်တစ်ခါပဲပါဆောင်နဲ့ပက္ခန္ဒနဒါတွဲရမှာနော်။တန်ပတန်ပက္ခန္ဒနအဲ့လိုမဖတ်ဘူး။တန်နည်းနည်းလေးခြားပက္ခန္ဒနနော်ဒါလေးမှတ်ထားမယ်။တန်ပက္ခန္ဒနပက္ခန္ဒနာလက္ခဏာပညာကထံဗန္ဒီတံပက္ခန္ဒနာလက္ခဏာတတ္ထာတဲ့တတ္ထာဆိုရဲအတွဲဒီနေရာမှာတတ္ထာတတ္ထာဆိုတာဘာလဲတဲ့ဗန္ဒီဆိုတာမိကုံကထံကထံတံပက္ခန္ဒနာလက္ခဏာတတ္ထာရဲ့တံပက္ခန္ဒနာလက္ခဏာဆိုတာဘာလဲလို့မေးတာနောက်ကြောင့်တတ္ထာတတ္ထာမှလွတ်လွတ်ကျွတ်ကျွတ်ပက္ခန္ဒနာလွတ်လွတ်ကျွတ်ကျွတ်ထိုးဖောက်ဝေရောက်နိုင်စွမ်းလက္ခဏာရှိတယ်ဆိုတာဘာပါလေတဲ့တတ္ထာရဲ့တန်လွတ်လွတ်ကျွတ်ကျွတ်ထိုးဖောက်နိုင်တယ်ဆုံးဖြတ်နိုင်တယ်လက္ခဏာဆိုတာဘာလေတဲ့နာဂအရှင်နာဂသီနာဖြေပါတယ်မင်းကြီးတဲ့ဒီမှာဥပမာလေးပြရမယ်နော်ဥပမာကမထမ်းလုတ်ကိုအထုတ်နေတဲ့ယောဂီပုဂ္ဂိုလ်တယောက်ဟာကြာတိထားတယ်ကြာတိထားတဲ့ဘုဟုတ္တရှိထားတယ်ပေါ့နော်အဲ့ဒီမှာတခြားယောဂီတဦးဟာတတ္ထစိတ်ဓာတ်နဲ့တတ္ထစိတ်ဓာတ်နဲ့သုံးထားတဲ့စကလုံးလေးကိုတိထားရမယ်တတ္ထကတခုနော်တတ္ထကတခုတတ္ထနဲ့ရှင်နေတဲ့စိတ်ဓာတ်ကတခုနော်တတ္ထာစိတ်ဓာတ်တွဲနေတာเนาะတတ္ထာစိတ်တသိက်ဒီဟာစိတ်တတ္ထာစိတ်ဓာတ်နဲ့ကြိုးစားအထုတ်တယ်ဒီမှာကြည့်ကြိုးစားအထုတ်တယ်ဆိုတာကဝိရိယเนาะအဲ့တော့ကြိုးစားအထုတ်လိုက်တဲ့အတွေ့အကြောင်းနဲ့ကိလေသာဆိုတဲ့အညစ်အကြေးတွေကနေလွတ်မြောက်သွားတယ်ဘယ်လိုလွတ်မြောက်သွားသလဲသောတာပန်ဖြစ်သွားတယ်ဒိဋ္ဌိနဲ့ဝိသေကိစ္စเนาะတက္ကရာဒိဋ္ဌိဝိသေကိစ္စတင်းစသီလပဒံဒီတရား၃ပါးလွန်မြောက်သွားတယ်သောတာပန်ဖြစ်သွားတယ်တဂရဂံဖြစ်သွားတယ်ကာမရာဂနဲ့ဗျာပါဒကိုပယ်နိုင်တယ်အနာဂံဖြစ်သွားတယ်ဇဏကိလေသာတွေအကုန်လုံးကိုပယ်သွားတယ်ယဟန္တာဖြစ်သွားတယ်ဆိုတာသူကြားသိရတယ်အဲ့ဒီလိုကြားရတဲ့အခါမှာဘုဒ္ဓရှိတဲ့အတွက်ကြောင့်ယဟန္တာဖြစ်သူကိုအကြပြီးကမ္မချမ်းလို့ကိုစူးစမ်းထုတ်တယ်တဲ့ဘာတွေစူးစမ်းအထုတ်ဒီမှာစူးစမ်းအထုတ်တယ်ဟိုဒါဝိရိယကိုပြောတယ်ဘာတွေကိုစူးစမ်းအထုတ်လဲမရသေးတာတွေရဖို့မတိသေးတာတွေတီးဖို့မျက်မှောက်မပြုတ်နိုင်သေးတာတွေမျက်မှောက်ပြုတ်ဖို့ဆိုပြီးစူးစမ်းအထုတ်တယ်ဆိုတော့ကျမတို့ဘဝတန်တရားတစ်လျှောက်လုံးတစ်ခါမှမတိဘူးမရဘူးမမြင်ဘူးတဲ့တစ္ဆာ၄ပါးပေါ့ဒီတစ္ဆာ၄ပါးကိုထိုးရင်းသိနိုင်တာတွေပေါ့နော်ဒုက္ခတစ္ဆာသမုဒိယတစ္ဆာနိရောဓမဂ္ဂဓာတွေကိုတဲ့ဆိုပြီးတော့ရနိုင်ဖို့ဆိုပြီးစူးစမ်းအထုတ်တယ်သူတောင်ရသေးတာပဲ
哦，这啥礼拜？我突然地的说了呀，咋办？把也不来说，每年也不就是阿妈呗。每年也也这啥礼拜？突然地的，每年也不把路了，每也应该是把西阿妹，每应该是把巴黎嘞，提拉的马里边呀。那里也搞过，闹鬼的面他来着，闹他比罗就嘛路，我们偏没面的嘛，走路就嘛贴贴表巴的，都让嘛也得打呗，阿巴偏路，巴偏巴路没呀的。没呀，别皮呀，马来苏的，用季节得着酸阿呢，就是来的看马的。哎呦，今年嘛，都让皮得着呗。我把路没皮呀，马来苏今年嘛，他的呢，马那我把么多好了。那他的明年嘛，那大家罗搞那皮干喏。哎呦，用季节得着酸阿呢，就是来看嘛，都来包包苗苗，得亚路的呀，苗就亚多阿的，纯跑来的，那叫得着哈。เราเนี่ยตัดจ่าสุราบาลีทารีแม่รู้ไหมตัดจ่าฮะเป้าอยากเอาเงี้ยเอาส่วนสาวไหนเด็กเล็กน่าสีเด็กบาลีรู้เปล่าแต่เป็กขันจนะน้องนู้นแค่มาสวยอย่างตัวแต่เป็กขันจนะเล็กน่าสีเด็กยงจีเจเน่ส่งเพียบีให้มาจียงจีเจเน่ส่งเพียบเดสุรากาอะไรที่มาขายไปอะไรตัดจ่าเย่ส่วนอะไรส่งเพียบไหนส่วนอะไรรู้ตัดจ่ามีอยู่ดีน้องหูข้ามีเร่จ้าสาจันย์ยะเทิงจ้าคิโลปัทวิติโจติยาสตูบีวาเจอัตันปะแกมปีโยสุเรไดเมน้องดีมันเยจีเร่ไหนน้องสวยเยข่ายสวยสวยมีดีนี่เร่ตะกันจังจีกูเยลิมีนากาลิมีบงไดดีพลูเวไดไดมันลงไหนอะไรบ้างเลยต่อแต่วันเดียวเอกงยิ่งมาไอ้ตาจ้าสีบิดาถ้าจังจะมารู้เดียวเท่าเดตอนนั้นมันพิเศษดูดูอะไรมาอันนี้มันจูเร่แต่ถ้าเดียร์ได้สีลาบีน้อแต่ยาบ่มาอยู่เนี่ยพยาบ่มาอยู่เนี่ยน้าบลูพี่ลาเลยส่วนฮะบูดามีส่วนตาด้านนั้นจะส่วนงาตีนตีบลิสิอยู่จีจีเอ๊ยข้างเงี้ยอริลูข้างมีเรตถ้าได้พี่ลาโรพาพี่ลาส่วนอริลูแต่ถ้ามีงามาจะข้ามาไม่สีดีบุอะกูรู้งามาพี่สีนี่เลยเอ็ดจ้าดีเบลิงฮะตัวแบบเนี้ยพี่เนี่ยงาจ้าบุเรตัวแบบสุราอริลูข้างมีเรแต่ถ้าสีเลยส่วนอะตัวเล็กมาเลยจ้าอริเฉยมาอะไรเลโก้เบจมารู้ว่าวิบัติหนูเป็กกิเลตาวิบัติหน้าเย่อันเดียร์เรมาเทเลียร์เลยถ้าเกิดก้าวมาก้าวมาสักก้าวหนึ่งถ้าเกิดอะไรลุดราดีอะไรพี่นี่ดาบอมาตายานี่เลยเออจันนางามาดีลุดราดีสีนี่บาลาที่น้องมานาอะไรดีนิกันดีสุเรอันเดียร์เรป้าตัวเรอโรนิกันดีสุเรดีอันเดียร์เนี่ยป้องไล่เจอด้วยคุณน่ะตาจารุน้องยาอย่างนี้เนี่ยช่วยจารุอะไรตุขารุปีติรุทารีกงลงทีอันเดียร์เสียเทเกียร์เลยละพี่รู้มามาติงเกียร์เลยพันเนี่ยอุบมาปีเกเลยสุยไงอยู่ดีเนี่ยปังไลมีเลยด้วยเจ้าตัวดีทำขันเลยอ่ะทะลุไปอะไรตัดจ่าดีจะเกี่ยวกับเนี่ยอะไรตัดจ่าดีน้อแต่ยังดูดีเนี่ยยาบุอาจิตรทั่วไปไหมดูดูดีบ่มาอะไรตั้งนามานาเที่ยงทีเนี่ยตัวก็เลยเดชินจารออันเดียร์เทเลียร์เลยด้วยวิปัตนาเยอันเดียร์มาวิปัตนามาเต็มมือเลยกิเลสอะไรพี่ดาววิปัตนุเปกกิเลสาวิปัตนาเยอันเดียร์เราเทเลียร์เลยน้อรอตั้งนานเนี่ยสวยยิ่งเสบ่าเที่ยงทีเนี่ยสวยยิ่งเสบ่าน้อมานาเนี่ยสวยยิ่งเสบ่าสวิปัตนาอันเดียร์ดีอันเดียร์ต้องเสียสีตัวเลยอะไรมาแต่นานเนี่ยส่วนใหญ่เสียกบ้าโอบาดาปีดีปัตติดีที่มาขับไปกับฮาตุขันยานาอุปัชนาอุปิขานิกันติส่วนอะไรนิกันติมาแต่นานเนี่ยส่วนตัวละอะไรมาที่มาขับส่วนสกลงเลยดีอัตตาเวน้องทำไมส่วนมีติบุโดทำไมส่วนมีส่วนใหญ่เสียมาเปลี่ยนหลังจีบ้าน้องแกมาทำใบมาน้องอันที่เสียเจสุริเทมาอะที่มาขับส่วนสกลงเลยปาลิมอะไรดีลงขายมีโตตัดาเดียพิชิตไอ้ตัดาดีปาตัดาเลยแต่ปะขันจันนะตัดาเลยอะไรดีเลี้ยงมงใจนี่ปลาเวใจใจเนาะเอ็มดามีขายนี่เลยเจ้าสาทายจีเน่ดูเลยสักอะไรสุลุเรน่าเลวีเนาะตัวเบียวละอะไรยงจีเจเน่ส่งเพียบียงจีเจเน่ส่งเพียเดสักอะไรที่มาขายเนาะไอ้ตัดาสุลุเรลูกไก่ไล่เจ้าข้ามาเอาเงินตัวเดียวแต่จังแต่ไม่ขันจะน่าเล็กน่าเปลี่ยนตัวเดียวเปล่าอยู่ตัวเดียวเปลี่ยนเปลี่ยนตัวเลยตุลูจีเนี่ยปั้นใจที่เปลี่ยนตัวเลยไม่เนี่ยอะไรที่เปลี่ยนตัวเลยที่ยันจะข้ามาไม่เนี่ยอะไรส่วนจะข้ามาไม่ตีบุเรติสาลีบ่าวทุเรียนตีไหนบุ
นอะราทูปี้ဝင်ตัวเรปอกยอกตัวเรสุเรอำนาจลักษณะชื่อเดลุดิโลสุลุราบาลุศีนากะตินาผีเดเตอะรอมิเลนทามิงกะออปัมมันกะโรหีอะศีพยาเตออปัมมันอุปมาเลตะคุกะโรหีပြောပါအောင်เนปูเทนชาอุปมาเนရှင်းပါလို့ဆိုတယ်အဲ့တော့ဒီနေရာမှာဥပမာပေးပြီအဲ့တော့တန်ပတာဒနာလက္ခဏာဒုံးကဥပမာကစကြဝဠာမင်းကြီးကန်ဆောင်သောဗရမားရေဒနာကိုယ်လည်းမှတ်ရမယ်เนาะတော်တော်ကြာစာမေးဝဲမှာမှားရေးလို့ရှင်အမှတ်ရမှာမဟုတ်ဘူးအဲ့တော့ဒီမှာဘာဥပမာပေးလဲဆိုရင်တောင်ကြရေဥပမာပေးတယ်တောင်ပေါ်မှာရွာချလိုက်တဲ့မိုးဟာတဲ့မိုးရေမိုးကမိုးရေတွေဟာအချိန်ဟုန်နဲ့စီးဆင်းလာပြီးတော့ချောင်းတွေမြောင်းတွေမြစ်တွေနှစ်ဖက်ကမ်းလုံးပြည့်မြစီးဆင်းသွားတယ်တဲ့အဲ့ဒီလိုတောင်ကြရေတွေစီးဆင်းလို့မြေရေစီးတန်နေတဲ့အချိန်မှာဒါအချိန်ဟုန်ပြင်းနေတာเนาะအဲ့ဒီအချိန်မှာဘာဥပမာပေးလဲဆိုရေကျမ်းမာတန်ဆွမ်းပြီးရေစွမ်းတတ္တိရှိတဲ့သူကတဲ့တောင်ကြချောင်းရေကိုဖျက်ကူးတယ်သူစွမ်းအားနဲ့ဖြတ်ပြီးကူးလိုက်တဲ့အခါဟိုဘက်ကန်းကိုရောက်သွားတယ်။ဟိုဘက်ကိုရောက်သွားတဲ့အခါမှာနောက်ကလူတွေကလိုက်ကူးတယ်။အဲ့တော့ကျမ်းမတန်စွမ်းပြီးရဲစွမ်းတတ္တိရှိတဲ့သူသည်ဘသူလဲလို့ဥပမာပေးရင်အဲ့ဒါသည်မြတ်စွာဘုရားအမှုရှိသောသူတော်ကောင်းကြီးတွေရှေ့ရှေ့ကရသွားပြီတဲ့ယဟန္တာကြီးတွေ။အဲ့ဒီပုဂ္ဂိုလ်တို့သည်အရှိန်အဟုန်ပြင်းပြင်းနဲ့စီးစင်းနေတဲ့မြေရည်စည်းတန်တာတွေကိုဖြတ်သွားတယ်အကိလေသာရေရင်တွေပဲအဲ့အရာကိုဖြတ်ကူပြီးတော့ဟလာဟိုမှာဘေကန်ဆိုတဲ့နိဗ္ဗာန်ကိုရောက်သွားတယ်အဲ့ဒါကိုကြားသိရတဲ့ယောဂီပုဂ္ဂိုလ်ရေခါလေတဲ့သူများရဲ့အောင်မြင်မှုကိုကြည့်ပြီးဒီလက်မှန်တယ်ဒီအကျင့်မှန်တယ်တရားကိုယုံနေကုဖြတ်သွားတဲ့ပုဂ္ဂိုလ်တွေနော်အရိယာသူတော်စင်ဖျားကိုလည်းယုံနေဖျားဟောတဲ့တရားလက်မှန်အကျင့်မှန်တွေကိုလည်းယုံနေရှိရှိကနေလျှောက်သွားပြီးတဲ့အရိယတန်ဃာတော်တွေကိုလည်းယုံနေဖရာရှင်မလည်းယုံကြည်တယ်တရားတော်ဘောလည်းယုံကြည်တယ်တန်ဃာဘောလည်းယုံကြည်တယ်အကျင့်သိက္ခာတွေဘောလည်းယုံကြည်တယ်ယုံကြည်တဲ့အတွက်ငါလည်းရအောင်လုပ်မယ်ဆိုတဲ့ယုံကြည်ချက်ဖြစ်ပေါ်လာတယ်အဲ့ဒီယုံကြည်ချက်ကကြည်လင်ယုံတတ်တတ်တယ်မကဘာပါလို့လဲထိုးဖောက်ပလိုက်တယ်တဲ့ယုံကြည်ချက်ဆုံးဖြတ်ချက်နဲ့ထိုးဖောက်ဝင်ရောက်နိုင်တယ်အောင်မြောင်လုံးနိုင်တယ်တဲ့အဲ့ဒါဘာလဲဆိုကိလေသာတွေပယ်ဖြတ်နိုင်တယ်ဒီလမ်းစဉ်မှန်နေမဲ့ဆိုတဲ့လမ်းစဉ်ဒီတာလေးအမှန်ဆုံးဒီလိုမျိုးယုံကြည်ခြင်းနဲ့ဒါကြောင့်တန်ပက္ခန္တနာလက္ခဏာတတ္တာဟာဆုံးမြတ်နိုင်စွမ်းရှိတယ်ဒီလိုဆိုလိုပါတယ်ဟောလာပြီဒါကြောင့်အဲ့ဒီတတ္တာကိုဘာလို့ခေါ်လဲတဲ့အဒီမောက္ခလို့တခါတခါစာပေကျမ်းဂန်မှာဆိုလိုတယ်တဲ့ resolution လို့အဓိပ္ပာယ်ရတယ်အမှန်အကန်အဒီမောက္ခဆိုတာပါလေအမှန်အကန်ဆုံးဖြတ်နိုင်စွမ်းရှိပါတယ်အဲ့တော့တန်ပက္ခန္တနာရဲ့ဘေးမှာအဒီမောက္ခလို့လဲတွတ်ထားပေးရမယ်နားလည်ပြီနော်အမှန်အကန်ဆုံးဖြတ်နိုင်စွမ်းနဲ့မြတ်စွာဘုရားကိုတော်မိပြသွားပြီမြတ်စွာဘုရားကိုတော်တိုင်ဟောထားတာရှိတယ်တဲ့တတ္တာယတရတိဩကံဩကံဆိုတာနော်ဩဃရည်တွေပေါ့ဝေဩဃရည်တွေဒီမှာတော့ဥပမာပေးတယ်နော်တောင်ကြရေလိုအင်မတန်အချိန်ပြင်းစွာစီးဆင်းနေတဲ့လိုင်းကြီးတွေဝဲခရဲ့ကြီးတွေကိုတဲ့တရဏီဆိုတာဖြတ်ကူးသွားမယ်ဒါလဲဆိုရင်ယုံကြည်ချက်နဲ့မှယုံကြည်ချက်တတ္တာနဲ့မှဖြတ်ကူးနိုင်တယ်တရဏီဖြတ်ကူးနိုင်တယ်တဲ့အဲ့တော့ဝေဩဃကြီးတွေဝေကရကြီးတွေကိုယုံကြည်ချက်ရှိတဲ့သူကမှဖြတ်ကူးနိုင်တယ်အဲ့တော့ကိုကိုကိုမယုံကြည်ရင်မလုံးနိုင်ဘူးဒီအလုပ်ကတော့ဩဃဆိုတာဒီမှာဖြာတော်လက်ရှင်းပါတယ်ဩဃဆိုတဲ့အခက်အခဲတွေကိုတတ္တာဆိုသောတတ္တာဆိုသောယုံကြည်ချက်နဲ့မှတရဏီဖြတ်ကူးလို့ရတယ်ဩတတ္တာယတတ္တာယယုံကြည်ခြင်းနဲ့မှတရဏီဖြတ်ကူးလို့ရတဲ့ဘာကိုလဲအချိန်အဟုန်ပြင်းနေတဲ့ဩဃဆိုသောအခက်အခဲများကိုဩဃဆိုတဲ့အခက်အခဲတွေကိုယုံကြည်ခြင်းနဲ့မှဖြတ်ကူး၍ရတဲ့ဒါလေးရဲ့သူရဲ့ဘေးမှာပါဠိလေးရေးထားတတ္တာယတရဏီဩတရတိဩကံဒါပဲမှတ်မိရဲ့နော်ကျွန်မပြွဲ့ပြွဲ့ပြထားတယ်ဩဃဆိုသောအခဲခဲတွေကိုဩကံ
ตาดายยงจีเจเนมะตรตีเพียกูลูยาพาเดดาลีอุตินาลีเอ๊ะพอว่าสิ่งนี้จะได้ไม่ยิ่งรอดาลีไปกว่ากูตู้ท่าไล่งั้นทายาบีน้องเกดาลีตู้ท่าไม่ท่าเช้าเนี่ยแต่ยาดูแต่ยามียาบุสุราพาลูอะไรเคยรู้จดลอยยาจีนะแล้วจะมารู้ด้วยดาลีนั่งเกาหลีไปเดียดูเดียมีเดียบาซีสุริปิจาร์เนาะเดียดูเดียมีสวาบาลีเลยเมเดียพูเดียนิบันเดียริเวบอเมพูนิบันโอเดียดูเดียมีลุตงเนอะดิเดียดูเดียมีดิสุราเมพูนิบันยาบุสวาบาลีจินยามาเลยวิปัตนาจินิจินยามาฮู้ล่ะวิปัตนาจินิจินบุสวาบาลูเลยสิอันนี้ยินบาลูอามันแต่เจลุมียาสิอันนี้จีริเพชามันสิ่งนี้จะได้เพิ่มบุบาบาบาวนาอัตวามแต่เมตตาบาวนาเรอัตวามเข้าใจละแต่เมตตาบาวนาเรอัตวิเบสเซนเราสุสิ่งนี้จะได้สิ่งเจริญลูกเบี้ยอาการส่งงานรออาเป็นอาตมาริยาบุลูเรตมาดีมาอาเป็นอาตมาริสุเรสัญญาบุลูเรเมนาส่งเมียเอ็นามาอุบสาระตมาริสุเรสัญนีนายาบุลูเรเรื่องแต่เมตตาเยตมถะภาวนาจิตบายาไหนละซันทีอัตถุไฉกอเปญญ์เนาะอรินาเวชะหิเบเบตวาเลยภิมพุเมตวาเลยสุตมถะในวิปัตตนามาลั้นช้องนี่ตื่นทาปี้ทาอะรตมถะตมาธิฤยาบุสวยบาโลอัตตะเลยตีละสินเจบุโลเรมั่นเนาะตีละสินเจบุบาชิบุโลตะเลยฮีรีเนี่ยอัตตะปาชิบุโลเรดีลั้นช้องโหไม่เมเนจารย์รตมถะในวิปัตตนาขันธะฤมาอกုံตื่นปี้ทาบิနော်ဟိရိဥတ္တပရှိရင်သီလဖြစ်လာတယ်သီလနဲ့နီးစွာသောအကြောင်းဒီဟိရိဥတ္တပဟိရိဥတ္တပရှိရင်ကာယဒုစရိုက်ဝစီဒုစရိုက်တွေကိုရှောင်နိုင်တယ်ပြီးရင်မနောဒုစရိုက်တွေရှောင်မယ်ရှောင်လိုက်ရင်စိတ်ရဲ့အငြိအကြီးတွေဖယ်ရှားမယ်တမာရီတွေရမယ်အဲ့ဒီတမာရီရလာပြီဆိုရင်မြတ်ထာဗုဒ္ဓဉာဏထသနဆိုတဲ့ပညာဉာဏ်တွေရမယ်နောက်ဆုံးကျရင်မေဖို့နိဗ္ဗာန်ဆိုတဲ့တရားဒုတိယမြန်ရဒါဆိုဒီဟာလေးကိုမြင်နေတရားသူတရားမြတ်စွာလွယ်လွယ်ပြောရင်မေဖို့နိဗ္ဗာန်ပဲ။နော်မေဖို့နိဗ္ဗာန်ရဖို့ဆိုတာအခက်အခဲတွေကိုကြော့ဖြတ်ရတယ်။ဘာအခက်အခဲတွေကြော့ဖြတ်ရမလဲ။စိတ်ရဲ့ကိလေသာအညစ်အကြေးနိဝရဏတရားတွေကိုကြော့ဖြတ်ရမှာဟုတ်လား။ stress တွေကြော့ဖြတ်ရမင်း။ဒါကြောင့်ကြော်လွှားရခြင်းဖြစ်တယ်။အဲ့ဒီလိုအခက်အခဲတွေဆိုတာနိဝရဏလို့လည်းခေါ်တယ်ကိလေသာလို့လည်းခေါ်တယ်တန်ရောစင်လို့လည်းခေါ်တယ်အာတဝလို့လည်းခေါ်တယ်ဩဃလို့လည်းခေါ်တယ်ဥပဒံလို့လည်းခေါ်တယ်ဟုတ်လား။အဲ့ဒီအခက်အခဲတွေအဲ့နာတွေကိုကြော်ဖြတ်ရတယ်အဲ့လိုမြင်နေရမယ်ဒါကြောင့်တတ္တာဆိုတာဘာတဲ့လေတဲ့အဲ့ဒီတတ္တာဆိုတာတဲ့သုံးဖြတ်ချက်ချနိုင်တယ်ရဲဝံပြတ်သားတယ်သူ့ရဲ့တွန်းအားကအင်မတန်မှကြီးမားတယ်အဲ့ဒါဘာလဲတန်ပက္ခန္တနာပဲတခုခုကိုပေါင်းမြင်အောင်မြင်ပေါက်ရအောင်ဆွမ်းဆောင်နိုင်တာတတ္တာဤစွာအားဆိုမေးလေမေးလို့ရတာပေါ့တတ္တာရဲ့စွာအားစာလို့ပြောရင်တတ္တာဘူဘောတတ္တာဗလတတ္တာဤဗလတတ္တာဘူလူတိုင်းမှာတရားတရားဆိုရှိပြီးသားပဲနော်ကောင်းတယ်တရားတရားတရိစ္ဆန်ဒီမှာတော့မှတတ္တာဆိုရှိတယ်နော်ဒါကြောင့်တချို့တရိစ္ဆန်တွေဆိုရင်ညင်ပူပါလေကောင်းတဲ့တရိစ္ဆန်တွေပေါ့သူတော်ကောင်းသားတွေယင်ပါလာခဲ့တဲ့ချော်ချက်ပြီးတော့တရိစ္ဆန်ဘဝရောက်သွားပြီမဲ့လှူခြင်းတန်းခြင်းကြွေးခြင်းနဲ့တရိစ္ဆန်တွေရှိလားမရှိဘူးလားရှိကြတာပဲเนาะကျမတို့ပုံဝိထုဇာတ်ကြောင်းนี่ဒါတွေလည်းဖတ်ဖူးတာပဲဖះအလောင်းเนาะမြတ်စွာဘုရားရှင်ပလဲလဲတော်ရမှာเนาะဟိုအလုံးသောတပည့်တွေကိုဖယ်ပြီးတော့ဟိုနိခမအနေနဲ့ရှောင်ပြီးတော့နေတဲ့အခါမှာပလဲလဲစင်မင်းကြီးကမြတ်စွာဘုရားဝါရင်၃လကလပ်ပလုံးပြုစုလုံကျွေးတယ်တရစ္ဆန်ပဲမဲ့အဲ့ဒါပါရှိလေအဲ့တတ်တာပဲเนาะဒါကြောင့်တတ်တာရဲ့ဗလတတ္ထာဤစွာအားများကိုပြောပါလို့ဒီမှာမေကွန်မေးရင်ဖြေတတ်ရမယ်တတ္ထာဆိုတာဆုံးဖြတ်ချက်ချနိုင်တဲ့ရဲဝံပြတ်သားတဲ့သူ့ရဲ့တွန်းအားသည်အင်မတန်ကြီးမားတယ်နော်တခုခုကိုအောင်မြင်ပေါက်မြောက်အောင်စွမ်းဆောင်နိုင်ဘာတခုခုလဲမက်ဖို့နိဗ္ဗာန်ဆိုတဲ့တရားတို့တရားမြတ်တွေကိုအောင်မြင်ပေါက်မြောက်အောင်ကျွန်တော်တို့တွေစာမွေးဖြေကြတယ်ဆိုရင်လည်းအဲ့ဒါဘာစွမ်းအားနဲ့ဖြေခဲ့တာလဲတတ္ထာစွမ်းအားပဲပေါ့နော် level 1 2 3အခက်ခဲတွေမျိုးစုံလူတွေဓမ္မမိတ်ဆွေတို့ဘက်မှာလည်းရှိမှာပဲကျွန်မဘက်လည်းရှိခဲ့တာပဲเนาะဘလို့အဖြစ်ဖြစ်ရအောင်ငါစူးစမ်းမယ်ဆိုတဲ့စိတ်နဲ့အဲ့ဒါပါလေပေါင်းမြအောင်တတ္တာရဲ့ဗလနဲ့ပဲတတ္တာဘိုးဆိုတာပဲเนาะဒါတတ္တာမိမိမှာရှိတဲ့အရေးချင်းတစ်ချက်ကတတ္တာစတာပဲအဲ့ဒီတတ္တာနဲ့စဖို့ဘာရှိခဲ့ရမလဲသီလရှိခဲ့ရမယ်ခုဒီဆရာတော်ပြောနေတာသီလပေါ့အခြေခံခဲ့ရမယ်
ตีลาบอกเชคแคมีเยี่ยชิมเป็นยันเนจอบเชมเลยง่ายเมื่อไม่เนนอตารียาไม่ไหนเนอไปนี่อยู่อะไรง่ายก็บาลเลยแต่ถ้าวริยาตัดที่ตมาที่ปีนี้แล้วลูเรียมาแต่ถ้าสีลาบีส่วนพลูแค่แค่พี่จอบเชมเนี่ยแต่ถ้าที่บ้านเอวมาจูเลส่วนเล่นจูเลเลสีนี่ตัวดูดีถ้าที่มาคำสูเลเพนายเนถ้าดีก้าวเนี่ยสูเลยก้าวอยู่ไหนเนี่ยถ้าพูดได้เนี่ยเยเรนันสูเราเลยก้าวอยู่ไหนเนี่ยเนาะไอ้เล่มเสียแต่ถ้าสูเลยเล่มเสียกูดูอากูดูรีโอมาชาวไหนมุมก้าวมาอยู่ไหนมุแต่ถ้าสีทาร์เอจวยพูดแบบนี้สว่าแต่ถ้านั่งจวยดูงาบะแต่สงสัยมีสว่าแต่ถ้าเออสว่างอ่ะเว้ยน้องท้าวตัวอ่ะไหมท่านจังแต่ถ้าสว่างเนี่ยพี่จอยไหนเนี่ยเออลูจินเดนยังสิกเลยสีทากูดาลูเรียแต่ถ้าลูเทนี่เลยแต่ถ้าลูมาอุ้มเนี่ยแต่ถ้าสุดาที่กันไม่เลวไม่รู้ยาเลยแต่ถ้าสุดาก็รู้ยาไม่เอาจะคู่กูเอาเอาเมียนลูกไหนดาวสูดเดกูจะมารู้ level 3ที่เดลันบีโรกูดีเนี่ยมาแล้วตุ๊ดาจะมากวีดีอุลันนี่จ้าวอะไรที่บาลีแต่ถ้าสิเกลูเบกูแล้วแต่ถ้าสิเนลูสว่าเนี่ยไม่ได้ถ้าสิเย่บาลีสว่างจะคู่สิอีสว่างลูเมียนเปล่าเมียนได้เลยสิ่งสว่างอันยาสวยผู้งาบ่าวเบี้ยนี่ด่าโน้สิ่งสว่างอันเป็นคุชิบาดนี่งาคุชิบาดีเตชะพี่อามาโน้ไองาคุมาเตยสว่างอันทุกบาเบเรโซบาโซเรตันเดียกันลุชินเนโซยินตันดราวกันลุยาลุจังเตยากูโน้ตันดรากะตันดราวกันลุชินเนโซยินตันดราวกันลุชินเนโซยินสว่าวุกับเนี่ยบาสิเลยตัวมาสิเมกิเลดาวุกันมาวุวิบากาวุเช้าทาร์เรคันนาจีดีวิบากาวุตอนนี้อาเป็นทุกข์ได้สายเว้ยลูกชิ้นบ่าวลูกว่ามาเลยที่กับเมงาแกนิบิโกเนาะกิเลดาร์บอเชดีเรแกนิมลุนเน่ท่าเว้ยตอนนี้วุกับลูกชิ้นบ่าวเพียมาเลยกิเลดาวุกูเพียมาเว้ยที่กับกิเลดาวุเดียวเพลย์ไหนเนี่ยตอนนี้ลูกท้าตัวกูดูอากูดูแกมันเดมี่อ่ะดิอ๋อฮอดีกันเช็ดวารีอะไรส่วนน้าวิบากาวดีมลาโรบอยงเนคันนารีเมียโรดังตันดราวกาลุชินเนส่วนบาลวามาเทลตันดราวกาลุยาลุจังเตยาอะไรลุยาลุจังเตยาบาลเลยเมกินเชปาเวโนบินออะไรเตยาดีกูเมกินเชปาเตยาส่วนบาลุมีอามาเลยตีลาตมารีปีญาเรียบบ่อะไรกูบาลว่ามันยงจีเล็กขันปีโตเร่จมารู้เอกายกันวซีกันนี่มาบีมพี่เอาจูซามีตีลาเรียนเซียงช่างตีลาช่างตีลามโนงานนี่มามโนดูเสดียวช่างเมมโนดูเสดียวช่างเมน้องช่างตมารีช่างตมารีปีญาเนี่ยนี่มาเลยมาเก้านาเรียวเย่เย่บุ้งเป็นไงเมเก้านาเรียวจูซาลุเมอะไรลูยงจีเล็กขันวีอาลงกูสั่งลงไหนนาเย่เย่วูบเย่บเย่ตาตาตาดีกูลุยาลุจังเตียดีกูเนาะยงจีเล็กแคมปีตาตาอาลงกูสนลุเดเย่เย่วูมูบเย่บเย่ตาตาลุตาตาตาลุยงจีเล็กแคนะตั้มปตาธนะเล็กแคนะยินเนาะที่สลงที่อาลงกูสนลุจ้าเย่เย่วูมูบเย่บเย่ตาตาลุสาวนะตั้มปักขันธนะนั่นเชื่อสลงบาดว่าไหมยงจีมูเนยงจีมุกัตันปตาระนะเพชรกูไนนากัตันเป็ดขันธนะนั่นเลยลามติบุน้ออะไรมีเอาจีบานอโตโตลีเวยงจีมุเนเพชรกูไนเนยงจีจินดีตันปตาระนะเพชรกูไนเนตันเป็ดขันธนะสวยอ่ะแม่จะมารู้มาเลยเอริฮารีจูซามาสาวเทมาทามาโมกูมาชีบิดาพยาอุดเกยงเนี่ยเตียอุดเกยงเนี่ยตั้งเอาอุดเกยงเนี่ยโยยินบาพี่เลยเสียสิจีนมาบ่อะไรตัดจ้าอันนี้กันเนี่ยบาลเลยพยาเชิงกูชาวเดลนั่นใจเมย์จะมารู้ว่าโจซาบิดาพยาโหราเรียแมงกูแมเมยงจีทาร์เรตเวทีหลังกูชาวเองอารุเลยทีบูดาดิเกยูสายออกมาเป็นนั่นเลยบีโนอะไรอย่างดีพักกูจีนดีตั้มเป็กหันจันนะยาบีโนตีชาเจียเมย์เออไม่เล่นจำมิงอาบาพี่ละกันรถที่ปั่นดีชิมพี่อาพี่ละเต้นตัวบาร์เลยพี่อาพี่วิกเกตัดจับบีน้าอี้ชิมจะคู่ตัวบาร์เมอราบาร์เลยวิริยะเล็กนะตัดจับวิริยะอี้ชิมจะคู่เนี่ยวิริยะสูดเดวิริยะสูดาร์เลยคู่ตัวเดียร์เนี่ยบัดดับบี
วิริยะสูเรกุโดเตยตริทาบุลูเรวิริยะสูราลีอากุโดมาเลชิเดกุโดมาเลชิเดอากุโดมาชิเดวิริยะโกเมสาวายามาลุตองเนกุโดเบมาชินเนวิริยะโอตัมมาวายามาลุตองเนอภิธรรมสกาเนပြောเยวิริยะสูรากุโดอากุโด2မျိုးစလုံးมาရှင်နိုင်เนี่ยปะเก็งစေတသိက်แท้ပါတယ်ဟုတ်ပြီเนาะตัฏฐาสูราปะเก็งမဟုတ်ဘူးตัฏฐาสูราตောบนะစေတသိက်อิมตันติเตกาวเนติเนาะกุตุสิทธิ์ดิเนาะมาเว้ตูอ่ะရှင်းแน่น้าเลยพี่เนาะกุตุริมาสันสิทธิ์ดิมาရှင်းมั้ยแม่ผู่ดิมาရှင်းมั้ยถ้าตัฏฐาရှင်းเนวิริยะจ้ะတော့2เพ็ด2เพ็ดสะลุมาป่าดิだจังဒီနေရာมาวิริยะสู่တဲ့สกะလုံးอ่ะตိတ်ก้องเนเนาะกุตุเตยะเนี่ยปัตตะติวิริยะကိုပြောပါတယ်တဲ့กุตุเตยะเนี่ยปัตตะပြီးมิไหลดาเม็งก็เม้เด้တဲ့ลูรีลุสิทธิ์แท้มาตัฏฐาหาสวนอาจี้ดโลเบ้เด้วิริยะหาแลสวนอาจี้บาเด้เด้วิริยะดีแลสวนอาจี้เด้เอตเววิริยะโบโลต้องมาบ่อะเนาะสวนอาจี้ไอ้วิริยะอโซเตยะกุกุกูซู้ป่ายหน่ายอะล่ะวิริยิงตรีโลต้องมาบ่อวิริยะโบวิริยิงตรีหอดล่ะตัฏฐาเตยะสวนอาจี้เด้ตัฏฐาโบไอ้บ่อมาโกยะตระเตยะอโซเตยะชี้หน่ายเด้ဆိုရင်ตะเดนตรีလို့သုံးမှာပေါ့ဣန္ဒြေဘူဆိုတာဒါကျွန်တော်တို့ပါမှာဒါကြောင့်ဝိရိယစွမ်းအားကြီးပါတယ်တဲ့ဘယ်လိုစွမ်းအားကြီးလဲဝိရိယဆိုတဲ့စကလုံးတည်တဲ့ဝိရဏကမ္မန်နဲ့ဝိရဏဝိရဏရဲရင်သူတို့ဤကမ္မန်အလုံးတဲ့ရဲရင်သူတို့ရဲ့အလုတ်ကိုဘာလို့ခေါ်လဲဝိရိယလို့ခေါ်တယ်ရဲဝင်သောသူတွေလုတ်တဲ့အလုတ်ကိုวิริยะလို့ခေါ်ပါတယ်ရဲရင်သူကိုပါဠိလိုဝိရဏံအလုတ်ကိုကမ္မံဝိရဏံကမ္မံရဲရင်သူတို့ရဲ့အလုတ်ကိုဝိရိယဝိရိယလို့ခေါ်ပါတယ်ရပြီနော်ဓမ္မမိတ်ဆွေများအဲ့ဒီဝိရိယအကြောင်းမိလိန်ဒမင်းကြီးကမေးပါတယ်တဲ့ဗန္ဒေနာကသေနကိဉ္လက္ခဏံဝိရိယံနဲ့ဝိရိယံနဲ့ဝိရိယရဲ့လက္ခဏာကဝိရိယဝိရိယဝိရိယဤကိဉ္လက္ခဏာလက္ခဏာဘာတဲ့လေတဲ့ရှင်နာကသေနာဖြေးပါတဲ့မှကြည်ပါဝိရိယဤလက္ခဏာမှာဥပတ္ထံဗနာဟုတ်လားဥပတ္ထံဗနာလက္ခဏံနဲ့ဥပတ္ထံဗနာဆိုတာပါလေဥပတ္ထံဗနော်ဥပတ္ထံဗဆိုတာထောက်ပံ့တာလေဓမ္မမိတ်ဆွေများဟုတ်တယ်လို့သိတယ်နော်ဇနကအကံဥပတ္ထံဗနာအကံဥပပိလကအကံဥပ္ပစေတကကမ္မဥပ္ပတ္ထံပကမြင်နေနော်ဥပ္ပတ္ထံပနဆိုတာဘာလဲထောက်ပံ့တာနော်ဒါကြောင့်မဟာရဇံဝိရိယံနဲ့ဝိရိယံဝိရိယဆိုတာဥပ္ပတ္ထံပနအထောက်အကူပြုတတ်သောနော်အထောက်အကူပြုတဲ့အထောက်အကူပြုတဲ့ကုညီထောက်ပံ့ကုညီတဲ့လက္ခဏာလက္ခဏာရှိပါသည်မှတ်ပါဝရိယရဲ့လက္ခဏာစိတ်ကိုဘာကိုထောက်ပံ့တာလဲဝရိယဆိုတာစေတသိက်လေစေတသိက်ဆိုတဲ့ကစိတ်ကိုထောက်ပံ့နိုင်တဲ့စွာရှိပါတယ်တဲ့စေရစွာလို့ဒါကြောင့်သုံးတာကဲအဲ့ဒါကိုပဲဒီမှာအရှိကြီးပြောတော့မယ်ဝိရိယဒီမှာဝိရိယဝိရိယလေးအောက်မှာနှစ်ချောင်းငင်တွေ့လိမ့်မယ်วิริยุဆိုပဲစကလုံးတွေ့လိမ့်မယ်အဲ့ဒီနှစ်ချောင်းငင်လေးကဥနဲ့တူတူပဲဝိရိယ plus ဥနဲ့ပေါင်းလိုက်တာနားလည်ပြီနော်ဝိရိယဆိုရင်အဲ့ဒီမှာအတရာရှိတယ်ဥဆိုရင်ဒီဘက်ကဥပ္ပတ္ထံဘက်ကဆိုဥတရာရှိတယ်အနဲ့ဥနှစ်ခုပေါင်းလိုက်တော့ဥဆိုပြီးတော့ဒါထားလိုက်တာဒါသူ့ရဲ့တရာနီးပဲဒါကြောင့်ဝိရိယကဝိရိယယူရဲ့ဒီဘက်ကဒီမှာပါလဲဆိုရင်ဥပ္ပတ္ထံဘိတာမြင်လားวิริยะเนี่ยอุปัฏฐัมภกะเนี่ยปองไล่ตอวิริยุปัฏฐัมภิตาเนาะบาเลยตัปเปอลุสงโตกุตละธัมมากุตุสิทธิโกนะปริหายันติเกไอ้นี่มาเลยอยู่จริงวิริยะสรอกวิริยะกะอุปัฏฐัมภิตาอกูไปไล่ปิสุยตะเบกุตะละธัมมาอัจฉากุโตเตยะฤเนี่ย
นาะกุตุเตยาริกุตุเตยาฎีหานาปริหายันตินาปริหายันติซะสุญยุตตวาระนาปริหายันติซอรอเบด่อมะสุญยุตมะตวาระบูเตวิริยะบาลายินเนี่ยกุตุเตยาหมั่นตะมะบด่อมะมะสุญยุตตวาบูเตดาเวนาเลบีเนาะญาบีเนาะကဲဝိရိယပါရေနဲ့ကုသိုလ်တရားတွေမှန်သမျှသည်မဆုပ်ယုပ်ဘူးဆိုရင်ပြောင်းပြန်ပြန်ပြောကြည့်ရင်ဝိရိယမပါရင်တော့ဆုပ်ယုပ်သွားနိုင်တယ်ဒါပဲပေါ့ဟုတ်လားကျမတို့ level 1 2 3ဒါနဲ့ပဲပြန်ပြန်ပြောရမှာပေါ့တတ်တာယုံကြည်ချက်တော့ရှိပြီယုံတော့ယုံကြည်ပေမဲ့မကြိုးစားနေဘယ်လိုလုပ်ရမှာလဲဟုတ်တယ်လားနော်ဒီလက်တော့လေးဒါကောင်းတဲ့လုပ်ပါဆရာဖေးအဲ့ကြီးကောင်းလို့ချပေးတာပဲကောင်းတော့ကောင်းမှာတယ်ကိုမဝရိယမရှိမဖြစ်ဘူးเนาะဒါကြောင့်ခုခေတ်စကားနဲ့ပြောမယ်ဆိုရင်ဟဟလာဟိုလွန်ခဲ့တဲ့နှစ်ပေါင်းနေနှစ်ပေါင်းတော့မဟုတ်ပါဘူးကျမတို့ခေတ်တွေတုန်းကစကားနဲ့ပြောရင်ကင်ဆာဆိုသလိုပဲပေါ့เนาะထိုင်နေလို့တော့ဘာမှဖြစ်မလာနိုင်ဘူးဆိုတဲ့အတိုင်းပဲဟုတ်တယ်လားဒါကြောင့်ကျမတို့ကဘာလုပ်ရလဲပန်ဒိုင်းမယောလက်မမြောက်တောက်လျှောက်သွားရမီကျေးဇူးတော်ရှင်တရမရန်တီဆရာတော်ဖရာကြီးอ่ะအဲ့ဒါကျမတို့โยคีတွေအဲ့ဒီအရာလေးသင်ပေးတယ်ပန်းတိုင်မရောက်လက်မမြောက်တောက်လျှောက်သွားရမယ်အဲ့ဒီပန်းတိုင်ကိုယုံကြည်မယ်လက်လက်မမြောက်နဲ့တောက်လျှောက်သွားရမယ်ဒါကြောင့်ကျမတို့ခဏခဏပြောတယ်ဆက်ရှိရင်ဆက်နဲ့သွားမယ်ဆက်မရှိရင်ရွဲ့နဲ့သွားမယ်လေလာတဲ့အတိုင်းပဲပေါ့နော်ရွဲ့မရှိရင်တက်နဲ့သွားမှာပေါ့တက်ကျိုးရင်တောင်မှလက်ထိုးလှော်မယ်အဲ့ဒါပါလေวิริยะပဲเนาะวิริยะปาลุရှိရင်เนี่ยกุตุเตยาริเบด้อมาสุญုံမตวาวิริอยู่ปัฏฐันติตาตะเบกุตละธรรมานะปริหายันติอภัตคลีดิจมะဖြတ်ပေးထားတယ်တတိထားပါวิริอยู่ปัฏฐันติตาวิริยะကအထောက်ကူပြုလိုက်ရင်သဗ္ဗေကုသလာဓမ္မာကုသိုလ်တရားမှန်သမျှသည်နပရိဟာယံတိဘေတော့မှဆုတ်ယုံမသွားပါဘူးပြောင်းပြန်ပြန်ပြောရင်ဝရိယမပါလိုက်တာနဲ့ကုသိုလ်တရားမှန်သမျှဆုတ်ယုံသွားနိုင်တယ်လူမဲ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 လှူခြင်းနဲ့ဝရိယမပိုင်မနဲ့စောစောထားပြီးတော့ကြိုပြီးတော့ဝဲရမယ်ချမ်းရမယ်ချက်ရမယ်ပြုတ်ရမယ်ဝရိယမပိုင်လှူမယ်လှူမယ်လှူမယ်နဲ့နောက်တစ်ပတ်ရွှေနောက်တစ်ပတ်ရွှေဟုတ်တယ်လားစားချက်မယ်စားချက်မယ်စားချက်မယ်ဝရိယမပါတော့မထဘူးအဲ့ဒါဘာမှမဖြစ်တော့ဘူးနားလဲတယ်နော်အင်းသင်္ဏတက်မယ်သင်္ဏတက်မယ်သင်္ဏတက်မယ်အေးဝရိယမပိုင်ဟိုရွှေဒီရွှေနဲ့မတက်ဖြစ်ဘူးဟုတ်ပြီနော်ဒါလေးဒါကြောင့်ဝရိယကတွန်းအားပေးထားရင်အဲ့ဒါဘာလဲဝီရိယူပတ်ထံပါထံပိတာပေါ့ဝရိယကတွန်းအားပေးလိုက်မယ်ဝီရိယူပယူပတ်ထံပိတာတဲ့ဝရိယကတွန်းအားပေးလိုက်ရင်တဲ့သဗ္ဗေကုသလာဓမ္မာကုသိုလ်တရားတွေဟာနပရိဟာယံတိယော့မသွားနိုင်ဘူးဒီစာကြောင်းလေးပေါ့เนาะမြင်နေเนาะဝရိယကတွန်းအားပေးထားရင်ဝီရိယူပြောကြည့်ပါအောင်ပါဠိဝီရိယကတွန်းအားပေးထားရင်ဝီရိယူပတ်ထံပိတာဟုတ်ပြီနော်ကုသိုလ်တွေဟာသဗ္ဗေကုသလာဓမ္မာယော့ကြမသွားနိုင်ပါဘူးနပရိဟာယံတိရသလားအဲ့တော့ဓမ္မမိတ်ဆွေများအဲ့ဒီပါဠိလေးစာကြောင်းလေးကကောင်းနေလေခုစာမွေးအတွက်ဆိုကိုယ့်ရဲ့ဆောင်ပုတ်ကလေးမိုတိုလေးနေနဲ့ရေးထားပေါ်စာရွက်ကလေးနဲ့ကပ်ပြီးကြီးကြီးကြီးမြင်အောင်ထောက်ထားဟုတ်တယ်နော်ဝရိယကထောက်ပံ့ထားမှကုသိုလ်မှတရားမှန်သမျှသည်ရော့ကြမသွားဘူးမြန်မာပြန်လေးလည်းရေးအဲ့ဒါဆိုကြည့်ရင်ကိုစာရတာပေါ့ကဲအဲ့ဒီလိုဖြေလိုက်တဲ့အခါတဲ့မိလိန်တာမင်းကြီးကအော်ဗမ္မန်ကရောဟီဗန်ဒေတဲ့ဥပမာထပ်ပြောပါအောင်နဲ့ဆိုတော့ဥပမာတစ်ခုထပ်ပေးတယ်ဆိုဒါဆိုကိုကဝရိယနဲ့ပတ်သက်တဲ့ဥပမာလေးကိုအရှိရေးဆရာမလို့တူတူလေးပဲရေးထားရုံပဲဟုတ်ပြီနော်ကဲနောက်တစ်ခုကယထာမဟာရာဇပုရိသောဂေဟေပတန်တေအင်းေနဒါရုဏာဥပတ်ထံပေယမဟာရာဇအရှင်မင်းကြီးနော်
ติดตานเนี่ยสาวทาร์เนี่ยเองเตะเฮงเองเตะเองฮะยังลาบีสูยินจากันปีอาบาดีเด้โนติดตานเนี่ยสาวทาร์เนี่ยเยท่าเกิดปัจจันทีอินีนาจารุนาอุปัชมีญาติดตานเนี่ยสาวทาร์เนี่ยเองเตะเฮงยังลาบีสูยินเนี่ยอุปัชมีญาชาวจากันปีอาเด้อุปัฏฐานปิตันตันฉันเอวังตังเกหิเกหานะปฏิยาอะริโลเนาะเอวังตังเกหันอะริโลปโยจะเมเอ็งโกเรเอวังอีโตเนาะอุปัฏฐานปิตันเนี่ยจากันไปละยีเนี่ยอะริเอ็งหานะปฏิยาไม่เปียวรอบอะเทศิติไม่เปียวรอบฉิงจามาซูลุอะไรเราอชีแลบาลีดิจมารูอ่ะไม่เจ็บเลยไม่เจ็บไหนมุขีเลยพี่เจ้าไม่พี่ไหนกูยังเล่าไปตัวยาวติดเป็นจะเป็นยังไงบีเล่ารู้ไหมส่วนเนี่ยทุกทั่วไปเลยทั่วไปเลยทุกอย่างส่วนอาจารย์ติดเป็นยังเล่ามาตัวไหนรับบุหรี่อะไรลูกทั่วกูทุกไปเลยอะไรเองฮะพี่เจ้ามาตัวไหนบุหรี่ลูเรียตั้งจะมาเลยกูดูเรียเตยาเรียกูด่านากูดูตีลาเตยกูดูเนาะแต่ไม่ใช่วิบัตินะบ่าวนากูดูอะไรกูดูเตียอะไรกูวิริยะเนี่ยทั่วไปทำไม่สวยกูดูเตียเยอะมาตอนไหนบ่าวสุอะไรมาวิริยะอุบาเนี่ยอุบมาไปเลยทั่วจ้าได้บ่เนาะทั่วทาร์เอโอจิโอทั่วไปเลยอุบมาลีเนี่ยไปเลยมิเลด้ามินเนียเบนโยเรอปันมันกรอดีเรเชนพยาแทบีเทนชาเรอุบมาเนี่ยเบียวบ่าวสุอุบมาแทบีเบียนมีเชนนากาเดน่าอุบมาแทบีเรเรเชนมินจีอุบมาเมเรสิบวันวันได้จ้าเรเรแต่เพิกกะสิอันเนเรแต่เพื่อการเสียงอันนี้อะไรเสียงอันนี้อะไรเพื่อการพิจัยเด้อไอ้เราลู่เสียงอันนี้เรศจักรนับสวาเร่เร่ไอ้ที่เอขานับก็สกุยาวลาเร่สกุเบบีจุนนันไลเมโซยินเนี่ยเชื่อการเสียงอันจีเรศจักรจีอาต้องสั่งตัวเร่เชื่อมดูนั่นตัวบูเร่ไอ้ที่ลู่เบเร่กูดูเตยาเรียวโยจามาตัวอังวิริยะก็จุนอาเบบีต้องขันทาเร่มาเก้าเนี่ยโอซูเนี่ยเก้าเนี่ยโอซูก็ใส่เทมาเก้าเนี่ยโอซูอากูดูกิเลตาเก้าเนี่ยโอซูอากูดูรีตาจ้าซาชีเร่เนาะตีละซาชีเร่ก้าวเนอสูเร่ชีเร่ก็ใส่เทมาอเมียจันเสียนเปียนได้แค่มุชีเร่ก้าวเนใส่กาวินลาไลสารีจะไม่ลุไลมาก้าวเนใส่กาวินลาไลไอเชงไงมีไลหูดละสารุดอมเดียนารอมเอสุกุโรยินะบ้าเห็นจวบจวบลาเร่ที่นั่นเนไม่ถ้ากุโรยินะบ้าจวบลาเห็นจวบรู้ว่าตู้ดุลละมาโมบุลละติญญาเปียงเวสาจันตุยยุยนาสวยปิญญาติเปียอลินเจสิญญาชอบบาลีดูลงมาลิมาดวนหน่อยคุณจะมาละกูรออีหน้าบาจวาลาระเนโอมันเนมาเวสาจันจรงาติปิมันลูเลยมาพี่บาวลีสุเอไลจาวเขาหนีเนเอขันไลฮัลล่ะเปียวตัวเมียโยนเอาเตยกุมตัวเมียมีสมัวเอาเวจีเวจันดีเด็กไอ้สามชิวฮู้ดีละเอ้ยอะไรลูเนเขาเนเสกาวินลามาเขาเนเสกาวินลาไลก้าวเนสิกาวินลาไลมาก้าวเนสิกูก้าวเนสิเนี่ยบาลัวมันจนละนายมาบ่มันเนี่ยพันสามมาตีจามีอย่างงานที่นี่เชิงก้าวนู้นละว่ามีมาจนละนายมุสุรามาจนละนายมุสุยบาลัวมันวิริยะสุเรนเอากระสิกูลาบุลุเรวิริยะเนี่ยกูไล่เมสุยเนี่ยมาก้าวเนสิเดียดแทนตัวไหนเนี่ยเรวิริคุณอาบมาลิสาลีเวทับเยอะเรวิริยูปะทันบิดาที่สาจังลิวก้าวลุยขี้ใครนะเนาะวิริยุปัฏฐานปิตาตะเพ็ดวิริยะเนี่ยถ้าท่องกันไปมั้ยสู้ยินตะเบกุตละธรรมะอလုံးสงฆ์กุตุเตยามันตะเหมรุทีนะปริหายันติเนาะสุยุไม่ตั้วနိုင်ဘူးလို့ဘသူဟောတာလဲမြတ်စွာဘုရားကိုယ်တိုင်ကိုကဟောခဲ့တာပါတဲ့ဒါကြောင့်ဒီစာကြောင်းလေးတော့ကြည့်စေချင်တယ်เนาะဓမ္မမိတ်ဆွေများวิริยะวาเบกเวอริยะตาวโกอากุตะลันปะสะหะติปะสะหะติกุตะลันภาเวติเตเบกเวจิตตยะหันโตเตวิริยะชีเตปุคคุหาวิริยะชีเตปุคคุหาวิริยะอริยะตาวเกวิริยะวาวิริยะศีเตอริยะตาวะเกปุพพยะตะบี้ดิหาบ่ปุคคุหาอากุตะลันอากุตะลันဆိုရင်ဘာဖြစ်မလဲမကောင်းတဲ့စိတ်ကိုဟုတ်တယ်လား
ညီမစာကိုကြည့်လိုက်ဖေရှားနိုင်နေတဲ့ဝရိယရှိတဲ့ပုဂ္ဂိုလ်ဟာတဲ့မကောင်းတဲ့စိတ်ကိုဖေရှားနိုင်နေဆိုမကောင်းတဲ့စိတ်ကအကုသလံဆိုရင်ဖေရှားနိုင်တာဘယ်ဟာဖြစ်မလဲပဇဟတိအဲ့လိုလေးတွေလဲကိုယ့်အကူမှန်လीနော်ပဇဟတိဖေရှားနိုင်ပါလေဒါကြည့်ရမှာနော်တခါကုသလံဘာဝေတီဆိုဒါရှာတတ်ပြီကိုယ့်အကူရှာမယ်ကုသလံဆိုရင်ဘာဖြစ်မှလဲကောင်းတဲ့စိတ်ကိုဘာတဲ့လဲမြန်မာပြန်မှကြည့်လိုက်ဖြစ်ပွားစေနိုင်တယ်ပွားများတယ်ဆိုတာဘာလဲဘာဝေတီပေါ့ကုသလံဘာဝေတီပွားများစေနိုင်တယ်ဟုတ်တလားဒါဆိုရပြီနော်ဘေကဝေจิตယဟံတုဝိရိယဝါဝရိယရှိသောအရိယာတာဝကောဖယားတပည့်တာဝကတို့ဒီဘောပုဂ္ဂိုလ်တို့ဟာအာဂုတလံဘဇဟတိမကောင်းတဲ့စိတ်ကိုဖယ်ရှားနိုင်ပြီကုတလံဘာဝေတိကုသိုလ်စိတ်ကိုကောင်းတဲ့စိတ်ကိုဖြစ်ပွားစေနိုင်တယ်။ဘယ်ရာရှိတဲ့ပုဂ္ဂိုလ်ဟာလဲဝိရိယရှိသောအရိယာတာဝကောပုဂ္ဂိုလ်ဟာတဲ့။ဝရိယရှိတဲ့ပုဂ္ဂိုလ်ဟာမကောင်းတဲ့စိတ်ကိုဖယ်ရှားနိုင်ပြီးကောင်းတဲ့စိတ်ကိုပွားများစေနိုင်တယ်ဆိုရင်အဘိဓမ္မာသင်ထားဖို့သောသူညာဆိုရင်မှန်းကြည့်လိုက်အောင်ဝရိယဆိုတာခုနကပြောတဲ့နော်ဘောဓိပက္ခိယတရား9ပါးထဲမှာတမ္မပဒံနဲ့အတူတူပဲတမ္မပဒံတရားဘယ်နှပါးရှိလဲ4ပါးဒုစရဟောင်းကိုပယ်ခြင်းကအထုတ်သောတမ္မပဒံ2ပါးဒုစရဧသိမလာအောင်အထုတ်သောတမ္မပဒံ2ပါးဆိုတာအဲ့ဒီနှစ်ခုသည်အကုသလံပဇဟတိပဲနော်ကုသိုလ်အဟောင်းမြဲအောင်အထုတ်သောတမ္မပဒံ2ပါးကုသိုလ်အတိရအောင်အထုတ်သောတမ္မပဒံတပါးကကုတလံဘာဝေတိပေါဟုတ်တယ်လားအဲ့တော့ကျမတို့အဘိဓမ္မာစာမွေးတွေဖြည့်တဲ့အခါတမ္မပဒံတရား၄ပါးမှာလူတော်လူကောင်းဖြစ်လို့သူများရှိရမယ့်အရေးအချင်း၄ရပ်ကိုဖော်ပြပါလို့စာမွေးမိကွန်းနေမိခဲ့ရင်ဒုစရအဟောင်းကိုပယ်ခြင်းကအထုတ်တယ်ဒုစရအသစ်မလာအောင်အထုတ်ခြင်းသည်အကုသိုလ်တွေကိုပယ်တယ်အကုသိုလ်အစ်စ်မလောင်လောက်တာသည်လူကောင်းလူကောင်းတို့၌ရှိရမည်အရေးချင်းနှစ်ရက်ကုသိုလ်အဟောင်းမြဲအောင်ကုသိုလ်အစ်စ်ရအောင်ကြိုးစားတာသည်လူတော်ဖြစ်လို့သူများဖြစ်ကြရမည်အလုပ်နားလေလားလူကောင်းနဲ့လူတော်ပေါင်းလိုက်တော့သူတော်ကောင်းဆိုတာဒါပဲပေါ့ကောင်းဖို့နဲ့တော်ဖို့မှာဘယ်ဟာအရေးကြီးသလဲအရင်ဆုံးကောင်းဖို့လိုတယ်ကောင်းတယ်ဆိုတာတီလာနဲ့ပြည့်စုံရမယ်ဟုတ်တလားလို့တင်ငယ်ပြီးပြီလေးတို့ကောင်းတို့ရဲ့နော်အဲ့ဆိုကောင်းဖို့ဆိုတာတီလာနဲ့ပြည့်စုံမယ်ဆိုမကောင်းတာတွေမလုပ်ဖဲနဲ့ဟာလာဒုစရအဟောင်းကိုပယ်နေအောင်လဲအထောက်မယ်လုပ်ပြီးတာတွေအကျိုးမပေးအောင်နော်ဒုစရအစ်စ်မလောင်လဲစောင့်စီမယ်အဲ့ဒါတီလာနောက်တစ်ခါကုသိုလ်အဟောင်းမြဲအောင်လုံနေကြကုသိုလ်ဝိတ္တမြဲအောင်ကုသိုလ်အစ်စ်ရအောင်ကြိုးစားမယ်လူတော်ဖြစ်အောင်ဘာလုပ်ရမလဲသမထနဲ့ဝိပဿနာဘာဝနာတွေပွားမှာပေါ့လူကောင်းကသီလလူတော်ကသမာဓိပညာရှိအောင်ကြိုးစားနေတာဒါပါပဲဓမ္မမိတ်ဆွေများရှင်ဒါကိုပဲဝရိယဝါဘိက္ခဝေဖယ်လိုက်ပြီးတော့ကျင်ဝရိယဝါအရိယတာဝကောအကုတလံပဇဟတိကုတလံဘာဝေတိဒါလေးလည်းမှတ်ထားရင်သိကောင်းတာပေါ့ကဲကျင်မင်းတာဝုဇံဒါပဲတာဝုဇံဆိုတာအပြည့်ရှိတဲ့တရားတာဝုဇံအပြည့်ရှိသောတဘာဝတရားဒီကိုဘဇဟတိဖေရှားပြီတာဝုဇံကအပြည့်ရှိရင်အပြည့်ကင်းတာကိုဘာလို့သုံးလဲအနဝုဇံအပြည့်ကင်းတဲ့တဘာဝတရားတွေတဘာဝတရားဆိုဆရာဖျားမြင်သုံးနေအဲ့ဒါဘာလဲစိတ်တွေစေတသိက်တွေကိုပြောတာပေါ့ဟုတ်တယ်နော်အပြည့်ရှိတဲ့တဘာဝတရားတွေအာကုသူစိတ်အာကုသူစေတသိက်တွေကိလေသာတွေအာတဝတွေတယောစေနေဥပါဒဏ်တွေဒါတွေအကုန်လုံးကိုတာဝုဇံအပြည့်ရှိတဲ့တဘာဝတရားအဲ့ဒါတဘာဝတရားလို့ဘာလို့ပြောတာလဲပုဂ္ဂိုလ်တ attva မဟုတ်ဘူးတဲ့နော်တ
ตบาวาเดียใส่ดีใส่ดีดีเวเพชายามิบเจฮดีอภิกิเนตบาวาเตียรีตัดจารุตีลารุตัดีรุตมารีรุปีญารุตบาวาเตียรีกูเรบาเวดีบาเวดีกูตันดามาพิบอสยามิเรตาเบตบีตูดามัดดานันปริฮรดีเรโตดามัตตานเนี่ยล่ะปาลีเลวป้องท่าล่ะจုံน้องจုံน้องนี่ดิถ้าเปียวเปียตัวล่ะဒီမှာမလေးတွေ့တယ်เนาะโตดาအဲ့ဒါကြောင့်အချိန်လေးတွေကနည်းနည်းကြာကြာသွားတာနည်းနည်းလဲသိစေခြင်းနဲ့ကျမလဲဟိုဘယ်လိုခေါ်မလဲကြော်မျက်နှာလွှဲပြီးတော့မသွားခြင်းလို့သိသွားစေခြင်းလို့โตดามัตตานန်ကျမပြောဘူးတယ်ဒီမှာမလေးမဆိုရဲစကလုံးဒီအဲ့လိုမျိုးဆက်ထားတဲ့နေရာမှာပိုင်းသေးသေးတင်နဲ့အနဲ့ပေါင်းထားတာရှင်။ဒါဆိုရင်ဘာဖြစ်လဲဆိုအဲ့သေးသေးတင်လေးကဒီပေါ်သွားရင်တုတ်တန်ဖြစ်သွားမယ်။အဲ့ဒီမှာမနေရာမှာဘာဖြစ်သွားအဖြစ်အတ္တနံအဓိပ္ပာယ်ပြီးစလုံးပေါင်းရင်းနဲ့ပြောရင်တုတ်ဓမတ္တနံအဓိပ္ပာယ်ပြီးရင်တုတ်တန်အတ္တနံနော်အတ္တနံလို့ဖြစ်သွားမယ်။အတ္တနံမိမိရဲ့စိတ်ကိုအတ္တနံမိမိဤစိတ်ကိုတုတ်တန်တန့်တန့်ပြန့်ပြန့်ရှိအောင်တန့်တန့်ပြန့်ပြန့်ရှိအောင်ဆိုစင်ကြယ်အောင်တုတ်တာဆိုစင်ကြယ်တာတန့်တန့်ပြန့်ပြန့်ရှိအောင်ဘာလို့မလဲပရိဟရတိတဲ့ပရိဟရတိဆောင်ရွက်နိုင်တယ်တဲ့ဘသူကဆောင်ရွက်သွားတာလေဝီရိယကဘာတဲ့နားလည်ပြီနော်အပြစ်ရှိတဲ့တရားတွေကိုဖယ်ရှားပြီးတော့ဘယ်သူကလဲဝရိယပဲအပြစ်ကင်းတဲ့တရားတွေကိုဖြစ်ပေါ်စေတယ်အဲ့ဒီလိုဖြစ်ပေါ်စေတဲ့အတွက်ကိုယ့်ရဲ့စိတ်ကဘာဖြစ်လဲစင်ကြယ်သွားပြီပေါ့စိတ်ကိုဖြူအောင်ထားမကောင်းမှုရှောင်မကောင်းမှုရှောင်တာဝုဇံပဇတိကောင်းမှုဆောင်အနဝဇံဘာဝေတိစိတ်ကိုဖြူအောင်ထားဟုတ်တယ်လားမကောင်းမှုရှောင်ကောင်းမှုဆောင်စိတ်ကိုဖြူအောင်ထားအဲ့ဒီလိုမကောင်းမှုရှောင်ပြီးကောင်းမှုဆောင်ရင်ကိုယ့်ရဲ့စိတ်ဒီဘာဖြစ်လာမလဲဖြူစေမယ်သုဒ္ဓမတ္တနံပရိဟရတိရှင်းမလားအဲ့ဒါဖယားစုစုတိုင်းရဲ့အစုံမထဲမှာပါသွားတယ်ဩဝါဒပါတိမောက်ပဲဟုတ်တယ်လားမကောင်းမှုရှောင်ကောင်းမှုဆောင်သူတို့ပြည်ချင်းရမယ့်လုပ်ငန်းကြီးလေးရဲ့ဆိုကျွန်တော်တို့ပြီးဒီမှာစာမွေးတွေမှာအဲ့တမ္မပဒံ၄ပါးဝရိယဝဲမေးနေတာမကောင်းမှုတွေကိုဘယ်တော့တောင်ရှောင်ရမလဲစိုးစေးနေငယ်တော့မလုံးနဲ့တဲ့တဘပါပတ္တအကရဏံဖယားရှင်နဲ့ဆုံးပါတယ်မကောင်းမှုတွေစိုးစေးနေငယ်တော့မလုံးပါနဲ့တဲ့ကောင်းမှုတွေကြတော့ကုသလတ္တဥပတံပဒာကောင်းမှုတွေကြတော့ပြည့်စုံတည်ထည့်ပြည့်ဆောင်လုပ်ပါတဲ့ပစိတ်တာပရိယောဓပနံနဲ့မိမိစိတ်ကိုဖြူအောင်ထားမကောင်းမှုရှောင်ကောင်းမှုဆောင်စိတ်ကိုဖြူအောင်ထားဟုတ်တယ်လားဖယားရှင်နဲ့ဆုံးပါအဲ့ဒါဒီပါအရေးကြီးတယ်လေမကောင်းမှုရှောင်နိုင်ဖို့လဲဝရိယအရေးကြီးတယ်ကောင်းမှုဆောင်နိုင်ဖို့လဲဝရိယအရေးကြီးတယ်ဝရိယဘိုးဝရိယရဲ့စွမ်းအားပါတဲ့အဲ့ဒီလိုကြိုးစားတဲ့သူဒီပါဖြစ်လေအဖြူစင်ဆုံးတော့မကောင်းမှုတွေမှန်သမျှစိုးစင်းနေငယ်တိုင်းမလုပ်ဘူးကုသိုလ်တွေကြတော့ပြည့်စုံအောင်လုပ်တယ်ကျမတို့ရဲ့ဆရာမြတ်စွာဘုရားသည်ကုသိုလ်တွေမှန်သမျှကိုပြည့်စုံအောင်လုပ်ခဲ့လားမလုပ်ခဲ့ဘူးလားကုသိုလ်တရားမှန်သမျှပြေဆုံးသည်ထက်ပြေဆောင်လုပ်တဲ့အတွေ့အကြုံကာမကုသိုလ်ရူပကုသိုလ်အရူပကုသိုလ်လောကုတ္တရာကုသိုလ်ကုသိုလ်အကုန်လုံးပြည့်သွားတယ်။နောက်ဆုံးရဟတ်မက်ကုသိုလ်အထိရသွားရင်နောက်ထပ်ပြုပွဲမရှိတော့ဘူး။ကုသိုလ်တွေပြေဆောင်လုပ်တဲ့အတွေ့အကြုံလောကီကုသိုလ်ရောလောကုတ္တရာကုသိုလ်ကပြေဆုံးလားမပြေဆုံးလား။ပြေဆုံးတဲ့အတွေ့အကြုံဘယ်ဂုံတော်ကြီးရတယ်လဲ။ဘဂဝါဆိုတဲ့ဂုံတော်ကြီးရတာ။ဟုတ်ကြပါအမြဲတမ်းနမောတတဖရာရှိခိုးတိုင်းအဲ့လိုအာယုံပြုတယ်ဆိုတာပြောဓမ္မမိတ်ဆွေတို့လည်းပြောထားပြီးသားเนาะဘဂဝါဆိုတာကုသိုလ်တွေနဲ့ပြည့်စုံတည်တဲ့ပြည့်စုံလုပ်တယ်လုပ်တဲ့အတွေ့အကြုံမကောင်းမှုမှန်သမျှဒီအရဟတ္တမေလောကုတ္တရာကုသိုလ်တွေနဲ့ရပြီဆိုတဲ့ကမကောင်းမှုမှန်သမျှစိုးစင်းအနှဲငယ်တော့မကြံ့အောင်တော့ဘူးဟုတ်တယ်လားအဲ့ဒါဘာကုံတော်လေအဲ့ဒါအရဟတ္တောပဲအရဟံကုန်ပဲဓမ္မမိတ်ဆွေများအရဟတ္တမေနဲ့ကြတော့အကုသိုလ်ကိလေသာမှန်သမျှကိုအမြင့်ပြတ်ပယ်လိုက်ပြီးဘာမှတော့မကြံဝါဒနာတလေအထုံဝင့်တော့မကြံတော့ဘူးအမြင့်ပြတ်ပယ်တတ်သွားနိုင်တယ်เนาะဒါကြောင့်
อะไรลูกกูดูเรื่องพิศวงที่พิศวงจูซาเทอากูดูเตยารีโอจารออันนี้เปียเปลี่ยนในเนื้อด้วยผิวสีส้มน้อยสีแป้งสีพิมตัวละอะไรฮะจะพูดแบบพิจารณาจังถ้าเรื่องนี้เลยเนี่ยนั่นหมดแต่เชื่อคนงารู้ยังไม่สวาพียาจมารู้ยังเสียดีปะก้าวจูกามุรีเนี่ยพิศวงจูซาเกดจูซาเดพิศวงนี่เดงารู้เลยจูซาไหมอะไรลูกพี่ส่งจดสารนี่มาตีละกูดูตมารีกูดูปีนยากูดูรีกงพี่ส่งเนี่ยตีละไม่เข็นตมารีไม่เข็นปีนยาไม่เข็นแต่ไม่ตีดูตีละกงตมารีกงปีนยากงเนี่ยพี่ส่งเนี่ยรหัสกงเนาะแต่ยังปุ๊บชูขนมุทัยเจกิเลสมันเดียวอากูดูมันเดียวรหัสเดียวเนี่ยมีเดียเปรย์นั่นเดียววาดนาดลีทุกน้ำเกมแต่ยังสิกวยามาเราไม่ก้าวมุกไม่ลบผู้อะไรฮะอะไรฮะอะไรฮะอะไรลูกพี่สี่องจูซานนายตีเจียมันเดียวอาลงส่งโนตีเล็กบอกกูพี่ลาละเราจะมารู้เรื่องที่อาลงส่งกูเรียนตีจริงเองเนาะอาลงกูตีจริงอะไรหลังช่างเรียนตัวยามาบ่ตัวโตอะไรที่ประมาณตั้งบูดาสุริตั้งเป็นยูดานยานอีไม่ยากยากบุเพลาจะมารู้กูตีนั่นเราก็เลี้ยวตีนายบุบาลวันเนี่ยกูดูเรื่องพิศวงลงไหมมะก้อนนารีเป็นนายองจูซาไหมไอ้รีลูมะก้อนนารีเป็นนายบีโร่สิ่งเดียวที่พิศวงแน่นี่มันจะมารู้ตีเดินตีไทยเดียร์ยารีตีมาว่าได้สูกูเน่กูเน่เส้นเล็กเส้นทว่าจวดเล็กจวดทว่าสุดลูกไปจะมารู้ยังเสียพี่เดมีสวาพยามาสิเด็กคนนู้นเรื่องอายุผิวบีอัดูพี่เอาอัดูอยู่ตัวมาบ่อัดูอยู่บีเสียก้อนเดียร์ยารีพี่องจูซาใจมะก้อนละเราสิ่งเล็กเส้นเจ้าลูกยินดีเดินหาเรื่อยเรื่อยมันมันกันกันตีนี่บีกูบังกูเรียนตีอย่างเนี้ยจูซาตัวยาบีบอถ้าสูยแต่ไม่เป็นสูเรวริยาเยสว่าอุปยบาสูยแต่วุ้นเป็นเหตีน้าวุ้นบ่าวดีเอพี่สิเรื่อยเรื่อยมันเดียวกูเป็นเหตีเพี้ยชาบีเอพี่กินเนี้ยกูดูเดียวมันเดียวบ่าวดีป้อนยาบที่เด็กข้ามาบ้าจูสิลามเลยต้องตัมตะนะปริหรติเตอัตตานะมิมิยะสิกโกตุฑันตันตันเปียนเปียนผิวๆซินๆชีอังปริหรติเตส่องยื่นหน่ายบาเตยะพี่หนออะไรมะก้าวมุช่องก้าวมุส่องสิกโกผิวอังทานี่อะริลั้นสินอันใดไล่นาโบสวยบาชีอามะเลวริยะสวาอะเลชีบุโลบาตีหนออะราโอชินมีคุณะပြောเดอะเทมาปาบิจิลีเซอร์พยาชินะตัมมะปะรัน4บาสุราคุณน่ะจะมาပြောราดิปาบิวริยะเยสวนส่องมู4เจ็ดกูပြောบาเรตัมมะปะรันวริยะโอเมกิน10บาเรมาเทลละยินเบเทมาปาเลซอยินตัมมาวายมะเมกินบาเรตัมมาวายมะเมกินมาเรตัมมาวายมะตัมมามะมันกังกังตัมมามะมันกังกังวายมะจูซามุสุราบาริโตเนี่ยตัมมาวายามะเมกินทีบริเบคิยาอนิเนี่ยပြောရင်ตัมมะปะรัน4บาเนี่ยอตุตุเวหนอธรรมเมษွေเมียရှင်เออตัมมามัมมังกังๆวายามะจูซาเรสุราบาเลนี่มาอติตินยารอมเองจมารุบาเลตันวะระเยปะหานะเยเนาะดอกกะภาวนาเยอนุรักขณาเยอติติบาကျွန်တော်တို့စကလုံးอติติသင်ရတော့မယ်ကြက်လက်ကြက်ရမယ်အဲ့ဒါဒီဘိဓမာထဲမှာအတူတူနဲ့အတူတူပဲစကလုံးလေးတွေမှတ်ယုံမယ်သမ္မာဝါယာမမှန်မှန်ကန်ကန်ကြိုးစားမှုတဏိသမ္မတ်ပဒံတရား၄ပါးဆိုတာဘာ၄လဲနံပါတ်၁တံဝရံကိုယ်တန်တမမကောင်းစိတ်မဖြစ်ရအောင်စုပိတ်ဖို့ကြိုးစားတယ်ကိုယ်စိတ်ထဲမှာမကောင်းတဲ့အတွေးတွေမဝင်အောင်စုပိတ်ဖို့ကြိုးစားတယ်ဆိုတာဒုစရိုက်အသိမလာအောင်အာထုံသောတမ္မပဒံနဲ့အတူတူပဲဟုတ်လားဒုစရိုက်အသိတွေမလာအောင်အာထုံတာဒီနောက်တစ်ခုစုပိတ်တဲ့အခါမနိုင်ဘူးဆိုရင်ဖေပဟာနာဖေရှားဖို့ကြိုးစားရမယ်ထေရှားဖို့ကြိုးစားရဲဆိုတာဘာလဲဆရာတော်သင်ခဲ့ပြီးပြီရှေ့မှာကိုယ်တန်တန်မှာဒေါသမဖြစ်သေးဘူးဆိုရင်မဖြစ်အောင်ထိန်မဒေါသမဖြစ်သေးဘူးဆိုရင်တခြားကြီး
ดอดาไม่พี่เดบุสุยไม่พี่อองเทงอะไรบ้าเลยตามว่าอบวานนับเด็กกูเปลี่ยนนี่ละไม่เทงนายไม่พี่ตัวไม่พี่สุยบาลว่าไม่เลยพี่ลาบีสุยดอดากูไม่เนี่ยนายเอามาทุบลายอะไรบ้าเลยบาฮานาชิมาติงเอเรทเอาละเนี่ยตุระเป็นนันจ้าเนาะเอเยมาตัวบีโรเตียเธอเชื่อปงน่ะเขาจะเนาะเช่นบอกนะอันนี้มาตัวอัฐเมื่อสุริขจายินยันสวาพยาสิยาเตียต้องเนลีอะไรเช่นพยาจะบีโรเตียลิชิมีมาสโรตัวเตียชิมีเนสักคู่ตัวกันนะสิวากายาริมาอากุดมพิเศษเนี่ยเนาะทวาระชาวบ้านมาอินทรีชาวบ้านมาอากุดมพิเศษเนี่ยมาพี่เอาเทอะไรไปจิ้นใครนะเนาะพี่ลาบีส่วนไปสานในยามเมื่อสูอะไรได้จิ้นใครบุษว่าเบลลูเลสุสันต์เดมโมบุลากุยตัวเขาหนุ่ยเส้นนี้สบตาเอาเดมาละไอเทมาปาระเนาะแล้วไอรีลูกมาพิเศษเนี่ยสว่าไอราเทนเนี่ยขามาเบย์ยากุดวามเลตุนับรันดายากุดวามเมื่อสูไอรียากาลูเรียอินเดนเจเน่ติโอเซจ่าอินเบลลูลูเมเซเวเซดีเร่เซเร่เซเร่ตันจ่าเร่ทว่าทำพี่เอาหนีเร่เซเวเซดีเร่เงาดงเนมามีใหญ่ตีระดงเนย่ายังโกฐานเนมามาคนน้องส่งจาโรน้องส่งตีได้ยังโอสูไอรีอ่ะเส้นเส้นตัวเร่ไอรีลูเบย์เนาะอากุดูเตยาริกูทวาระชาวบ้านมาอายุชาวบ้านไล่อากุดูไม่เพียงเทลุ่นตัวเองบ้านเนี่ยเทมเนี่ยบ้านเนี่ยเทมเนี่ยทวาระชาวบ้านมาอายุชาวบ้านลาลุชิยินบ้านเนี่ยเทมเลยตัดดีเนี่ยเทมมาบ่ทวาระชาวบ้านอินทรีชาวบ้านลุ่นตัวเนี่ยอายุชาวบ้านไล่ตัดดีเนี่ยอากุดูไม่เพียงเทมนะแล้วตั้งวาระลุ่ยลุ่ยบิ้วยินจะมารู้อินทรีอะเอ็นดรีเยดูบ่ดิลูกไปอยู่ราบ่เนาะเอ็นดรียะตันวระตีละลุตรงนี้เอ็นดรียะตันวระเอรากูเวเอ็นดรี6ปามาอากุตุไม่เพียงทิ้งน่ะဖြစ်တဲ့အတွေ့အကြောင်းเอ็นดรีเยตุกุฏฏฑวาระဆိုကျွန်တော်တို့แจ็คแค่တယ်ဟုတ်လားဟင်จาบุละလေးမသိဘူးဟင်แจ็คแค่လားอินทรีย์ตุกุฏฏฑวาระอินทรีย์6ปามาอากุตุไม่เพียงส่งซียามเหมဟုတ်တယ်เนาะအဲ့ဒါကိုပဲอินทรีย์ตันวระဒါသည်နံပါတ်1ကိုသန္ဓံမှာမကောင်းတဲ့စိတ်တွေမပြည့်အောင်စုပ်ပိတ်ပါကြိုးစားပါတဲ့အဲ့ဒီလိုစုပ်ပိတ်တဲ့ထဲကနေဘာဖြစ်သွားလဲတတိလက်လွတ်သွားတယ်ဒါကြောင့်อินทรีย์ตันวระဆိုတာဘာလဲဆိုတော့တတိပဲตติท้าไปแม้ตติเล็ดหลุดตวายอากุตุวินตวาบีสุญุเรยั่วเรมาสงั่นจั่วเรရှင်วินกีตมาตุกามะเลยอสิงโกล่ำเหญไลเดอเฉิงมาตูอะบาผิดตวาเลยหละเรสุเรเนาะรากะปิบ่อลาเรอตเวชีอนันตะโอชอกเดลีตะบี้รอมาอะริอสิงอะနှိမ့်เสร็จနေပါเดตูมาตัดเม็ดเดอสิงผิดสองาရှင်အမှတ်လွဲနေလို့ဟလာအဲ့တော့မတင့်တယ်တာဆင်ញင်ရမယ်ဆိုတော့ညင်လိုက်တဲ့အချိန်မှာ तू ကလောဘဖြစ်လာပြီဆိုရင်ဘာဝင်လာလဲကာမိစန္ဒနိဝရဏကာမိစန္ဒဖြစ်လာရင်ဘာနဲ့ဖယ်ရှားရမလဲကာမိစန္ဒနိဝရဏကိုဖယ်ရှားရင်အတုပနမိတ်အတုပဘာဝနာနဲ့အာယုံပြုပြီးပယ်ရှားမှာဒါပဲစုတ်ပိတ်လို့မနိုင်တဲ့အခါပဟာနဖယ်ရှားဖို့ကြိုးစားရမယ်ဒေါသမဖြစ်သိဘူးဆိုရင်မဖြစ်အောင်ထိဖြစ်သွားပြီးရောဖြစ်လက်စနဲ့ထူးဝေးဒီနေ့တနေ့ကတော့ငါဒေါသမုန်တိုင်းနဲ့ပဲလောက်တော့မယ်မဟုတ်ဘူးဖြစ်သွားရင်ဘာဖြစ်ရမလဲမောင်းထုတ်လိုက်ဒေါသဆိုရင်ဘာနဲ့မောင်းထုတ်မလဲမေတ္တာနဲ့မောင်းထုတ်မလဲကိုယ့်ကိုပြောနိုင်ရမလဲလောဘဝေးဘာနဲ့မောင်းထုတ်မလဲအတုပနမိတ်အတုပဘာဝနာနဲ့မောင်းထုတ်မှာပေါ့ဌိနမိတ်္တဝေးလာရင်ဘာနဲ့မောင်းထုတ်မလဲไอ้จ๋าล่ะป้อဟုတ်တယ်ล่ะအဲ့လိုမဟုတ်เนาะตั๊ดသူတည်อ่ะအဲ့ဒါတွေပြောမင်းအဲ့ဒီလိုကြိုးစားတာအာကုသူဘက်ကနေမကောင်းတာတွေဖယ်ရှားဖို့ကြိုးစားမှုနှစ်ရက်တဲ့ဒါလေးကိုမှတ်ပါမင်းအဲ့ဒီလိုဖယ်ကြိုးစားတာဟာအာကုသူဘက်ကမကောင်းတာတွေဖယ်ရှားဖို့ကြိုးစားမှုနှစ်ရက်တဲ့အဲ့ဒါအတူကောက်လေးပြောရင်တံဝရဆိုပိတ်မယ်အာကုသူမွေးอ่ะပဟာနဆိုပေတဲ့ကြလွတ်သွားပြီးဝင်လာရင်ပဟာနဖယ်ရှားမယ်ဒါလေးကြက်လိုက်ရပြီ
อภิธรรมสกาเนี่ยပြောရင်ဒုစရိုက်အသိမလောင်အထုတ်မယ်ဒုစရိုက်အဟောင်းနေဖြစ်လာရင်ဖယ်ရှားမယ်ဒါပဲဗောဟုတ်ပြီနော်ကဲနောက်တစ်ခါကောင်းတဲ့ဘက်ကကြည်လိုက်လို့ရှိရင်မကောင်းတာတွေကိုဖယ်ရှားတယ်လို့မေးလို့ရတယ်နော်ဒါလေးတွေမကောင်းတာတွေဖယ်ရှားတယ်နှစ်ရက်ဘာနဲ့ဘာလဲတံဝရပဟနာလွယ်တယ်လေဒီကဘူလွယ်တယ်လေကျမတို့ပြီးဓမ္မအမနဲ့ခဲ့ဦးမယ်ဟုတ်တယ်လားကောင်းနာတွေကြာရင်ဘာလို့ရမလဲမွေးမြူရမယ်ကောင်းနာတွေမွေးမြူရမယ်အလုတ်ကလည်းနှလုတ်ပဲတဲ့ဘရားတွေလေတဲ့ဘာဝနာနဲ့အနုရခတာတဲ့ရခနာတဲ့ဟုတ်လားအနုရခနာဘာဝနာကိုတန်တမမေတ္တာစိတ်မဖြစ်သေးရင်ဖြစ်အောင်ကြိုးစားလိုက်ဖြစ်လာတဲ့မေတ္တာစိတ်ကိုအနုရခဏထိမ့်သိမ့်ဖို့ကြိုးစားเนาะအဲ့ဒါဘာလဲကုသိုလ်အဘာဝနာစာကုသိုလ်အတိရအောင်ကြိုးစားတာရယ်အနုရခဏကုသိုလ်အဟောင်းမြဲအောင်ကြိုးစားတာရယ်ဒါပဲမဟုတ်ဘူးလားဒါဆိုရင်ကုသိုလ်အတိမဖြစ်သေးရင်မေတ္တာစိတ်မဖြစ်သေးရင်မေတ္တာစိတ်ဖြစ်အောင်ကြိုးစားกรุณาใสไม่ผิดသေးရင်กรุณามุทิตาอุเบกขาဖြစ်အောင်ကြိုးစားกุตุอหังเนี่ยအောင်ဆိုရင်ကို့မှာဖြစ်လာတဲ့မေတ္တာစိတ်ကလေးကိုထိမ့်သိမ့်ထားกรุณามุทิตาစိတ်တွေထိမ့်သိမ့်ထားกุตุอหังเนี่ยအဲ့ဒီလိုကောင်းတဲ့စိတ်အနေထားတွေဖြစ်အောင်ကြိုးစားတယ်ကောင်းတဲ့စိတ်အနေထားတွေဖြစ်အောင်တိုးပွားအောင်ကြိုးစားတာဒီကောင်းတဲ့ဘက်ကနေပြီးတိုးမြင့်ပေးတဲ့အချက်နှစ်ချက်ပါဒီနေရာမေးခွက်ပါဓမ္မမင်းရွှေများမကောင်းမှုဘက်ကဆိုရင်တံဝရနဲ့ပဟာနာကောင်းတဲ့ဘက်ကဆိုရင်ဘာဝနာနဲ့အနုရခနာကြည့်ရပါမယ်အတိတ်ပါဟုတ်ပြီနော်ဒါပေမဲ့ကျမတို့ကတေးရမှာတန်ပတ်ငဲရမှာတက်ပင်းဆိုလို့အရှိမအခြေခံဘူးရိဒမအတိရှိတဲ့သူကကိုယ့်အတိလေးနဲ့တွဲပြီးရေးထားလိုက်ရပြီနော်ဒါဆိုရင်ဒုစရိုက်အဟောင်းကိုပေးခြင်းဟာအာထုတ်သောတမ္မပဒံတပါးဆိုတာဘယ်ဟာဖြစ်မလဲဒုစရိုက်အဟောင်းကိုပေးခြင်းဟာအာထုတ်သောတမ္မပဒံဆိုတာတံဝရလားပဟာနာလားပဟာနာဒုစရိုက်အသိမလောင်အာထုတ်တဲ့တမ္မပဒံဆိုတာတံဝရကုသိုလ်အဟောင်းမြဲအောင်အာထုတ်တဲ့တမ္မပဒံဆိုတာကုသိုလ်အသေးရောက်အာထုတ်တဲ့တမ္မပဒံဆိုပြီးတော့နှစ်ချက်ရှိတဲ့နေရာမှာကုသိုလ်အဟောင်းမြဲအောင်အာထုတ်တာကအနုရခဏာကုသိုလ်အသေးရောက်အောင်အာထုတ်တာကဘာဝနာရှင်ရပြီနော်ဒီနေရာမေးနိုင်တယ်မကောင်းတာနဲ့ပတ်သက်ပြီးစူးစမ်းမှုတမ္မပဒံနှစ်ခုကောင်းနာနဲ့ပတ်သက်ပြီးစူးစမ်းမှုတမ္မပဒံနှစ်ခုအာလုံပေါင်းတမ္မပဒံတရား၄ခုအဲ့ဒီတမ္မပဒံ၄ခုကိုပဲမက်ခင်မဲ့ရဲ့အင်္ဂါတွေထည့်လိုက်တမ္မာဝါယမလို့ခေါ်ပါတယ်ဒါကြောင့်တမ္မပဒံတရား၄ပါတမ္မာဝါယမမက်ခင်မှတ်လိုက်ပါရပြီနော်ကဲဆက်ကြည့်မယ်မြတ်စွာဘုရားဟောပါတယ်တဲ့ကဲဒါလေးတွေလည်းသိရမယ်ဝိရိယရှိရင်တဲ့ဝိရိယရှိရင်မလုပ်နိုင်လဲအာဟုသူတွေကိုဖယ်ရှားနိုင်တယ်ဘယ်နဲ့ချက်နဲ့ဖယ်ရှားမှာလဲအာဟုသူတွေကိုဖယ်ရှားနိုင်တယ်နှစ်ချက်ပါမဖြစ်အောင်စူပိတ်ခြင်းတံဝရဖြစ်လာရင်ဖယ်ရှားမဲ့ပဟာနာကောင်းကျိုးပေးမဲ့ကုသိုလ်တွေကိုလေကိုယ်တန်တန်မှာဖြစ်ပွားစေနိုင်တယ်ဘယ်နဲ့ချက်ဖယ်လဲနှစ်ချက်ပါပဲအတိတ်တွေကိုကြိုးစားမယ်ဘာဝနာဖြစ်ပြီးသားကုသိုလ်တွေကိုတော့ထိမ့်သိမ်းဆောက်ရှောက်မယ်အနုရခဏာရပါပြီနော်အဲ့တော့မေကွန်းနဲ့ဒီနေရာမှာဝိရိယရှိရင်အကုသိုလ်တွေဖယ်ရှားနိုင်တယ်ကောင်းကျိုးပေးမဲ့ကုသိုလ်တွေကိုဖြစ်ပွားစေနိုင်တယ်ဆိုတာဘာပါလဲလို့မေးရင်လေအဲ့ဒီလေးချက်ရေးရမှာပေါ့အဲ့တော့အကုသိုလ်တွေကိုဖယ်ရှားနိုင်သောတရားကုသိုလ်တွေကိုဖြစ်ပွားစေနိုင်သောတရားသည်အဲ့ဒီအရေးအချင်းစိတ်အရေးအချင်းကိုဖော်ပါလို့မင်းအဲ့ဒါဝိရိယကိုပြောပါတယ်အဲ့ဒီဝိရိယသည်လုံအကုသိုလ်တွေကိုဘလို့ဖယ်ရှားနိုင်တယ်လေလုပ်ငန်းနှစ်ရက်ဖြေပါမင်းတံဝရနဲ့ပ
าฮานาพี่บาร์เลยมีรากาเพชรในเนี่ยบาฮานาอีมีอะไรดีตัวเสียสูบไปจากบ้านไม่พอนอกจากกางยูเบ้แม่กูดูริวกูแต่ละมาพี่บัวสีในเนี่ยลุดตรงไหนพี่บัวสีในนั้นจะเห็นบ้านเนี่ยบ้านพี่มาเลยภาวนาดูมีอะไรดีภาวนากาอดีตดีดูว่าลุบีเลยอาหารนี่จะเห็นอันนู้นเรียกน่ะสาวชาวเมืองนั่นเลยวินอ่ะแต่ไม่เป็นเกตอบีไม่กงใจบลีดีว่าที่นี่ก้าวเนี่ยนี่นับดีนี่อาชีพเนี่ยมาก้าวเนี่ยตัวเองดีกูอากูดูรีบอเล็กตัวบีเล็กขันบีนี่ลูบีนลูขอเลยอะไรสักลูลูบีนลูขอเลยมาก้าวเนี่ยตัวเองดีตัวมีบาลวามเช่นจงแหลเพชรเมรีเอริมาเพชรเวเนี่ยมาก้าวเนี่ยตัวเองเนี่ยไม่นี่เลยปกกูลูบีนลูกขอดเรียนน้องมีคนเนี่ยยาบีเออมะก้าวเนี่ยรีลูมาพี่เอาเออมะก้าวเนี่ยจุ้ยเรดีสิจุ้ยมีอาสุวิจมารู้ติงเงี้ยมั่วพูดนะรีสิจุ้ยเรดีบาลูฮามาเลยเพี้ยช้าเมื่อสุระก้าวเนี่ยจุ้ยละมะก้าวเนี่ยจุ้ยละมะก้าวเนี่ยจุ้ยเก๋มะก้าวเนี่ยจุ้ยเป็นเนื้อติงเกิดเลยต้องมีบาร์เรลกามาวิเตยาบาดาวีเดวีเฮนดาวีเดไม่มีลาอะไรด้วยเราเพี้ยชาติยามินโนอะไรด้วยเนี่ยไม่บีรอนนี่มันเนี่ยลูกกามาวีเดเนี่ยเพี้ยตัวไม่เป็นลาไม่เพี้ยชาไม่สาดิพินด้วยนี่อะไรเล็กขนาดนี้ไม่เพี้ยชาไม่เนี่ยบาลูขอดเลยลูกยีเนี่ยโนยาบาดาวีเดไม่ใช่นะลูกง่าวดีนะที่ลูกเยอะเลยง่าวที่ลูกจีตัวละแต่ในลงแต่นองน้าแต่ในลาเลด้าน้าแต่ในลาเลด้าส่วนอะไรลูกยีเนี่ยมาเก่าเนี่ยจะอยู่เพี้ยชาติยามีเขาเดล่าเอ้ยง่าวเราไปดูว่าลูกเด็กที่เราง่าวไปลูกเปลี่ยนลูกเลยไหมในเส้นนี้เลยจะอยู่วิเหินตาอะไรจะอยู่ไปเล็กขันเลยบาเลยลูกยีกูเช่นนี้น้าสุดที่ท่าจามีน้าอะไรจะอยู่ไม่รู้เฮ้ยไปดูว่าไปลูกเฮ้ยแต่ในลาตาแต่ในลาลาตุรุนานาเบียวเทเลเฮ้ยลูกยีพยายามเบียวท่าเลยลูกยีกูกูกูเว้นเลยง่าวลูกยีเช่นนี้วิธีท่านอ๋อเราเก่าเนี่ยจะไปกูเปล่าไหมกามาวีเจกูบาวีเจเนี่ยไปจะเปล่าไหมเลยนิคามาวีเจยาบาดาวีเจกูอาบยาบาดาวีเจเขาเดล่าวีเฮนดาวีเจกูอาวีเฮนดาสุเรกรุณาจะเปล่าไหมยาบีโนอะไรลุงพี่อามาเก่าเนี่ยจะไม่นานเนี่ยเด็ดเดียร์เนี่ยยินเดี๋ยวมาทานเนี่ยเพื่อชาวบ้านเสียรูปยาท่าจ้าที่อาลิวมีเล่นเท้าสักเท่าพี่แม่โนอ๋อกูรายเลยหัวท่าเลยสรดีเบียทันสาเลยเส้นบีระกูจะมารู้ 1, 2, 3 เลยเต้นท่าเลยเอ็ดเวทีเอ็ดตีเลยยานีราบอ่ดูดเลยถ้าว่าพายุไม่พัดไม่อับไล่ไม่ลงนั่นเลยไม่ยาวเอาสาพัดจีเบียพี่มาว่าแกกันล้อตีเลยปันทีน่ากันเลยนะเช่นพี่อาพี่ระเต้นตัวบาร์เลยจีนั่นตัวบีแกอะไรบีวันนี้ไม่ปีเดียวสิสามีน่ะต้องยังอาเซงอ่ะวายามะก็เรน่าบีเนี่ยไอ้ลูกตัวจีทายเลยสาเจด้าเชียนรวยตัวเลยมันตีละไอ้ลูกเจนี่มูสุยมีเลนดาเมียนี่บีเนี่ยสิตูเมียดมียาวไม่ตัวเนี่ยกูตัวเนี่ยตัวสูดาวน่าละเขาเดล่ะว่าเลยไม่กูต้องขายท่าเลยกูตัวไม่เล่นท่าเลยกูตัวเนี่ยตัวสูดาวน่าละตัวตูเมียดมียาวที่ไหนน่าบ่เราจะมารู้ว่าตูลูกบีเนี่ยมันไม่ใช่เวเนี่ยไล่บีรู้ตูเส้นนั้นจะมารู้ว่าบราวน์เชนตัวมันปารีมันเนี่ยมันตีเวเนี่ยพายินพายินเนี่ยตัวมันตู้อุศุเนี่ยตู้ตัวเองตีลุยตัวไปเนาะแต่จังจะมาที่ไอ้ลูกนี่เลี้ยวที่มาไม่เสือรู้เลสองปีละวายามะกรุณาเดียเนี่ยวายามะสระจูซาถูกเด็กเกอันนั้นเลยมาเชียเชื่อเส้นเลี้ยวขนาดท้าเลยโอเมนเนาะมิเลน่ามินจีเนสอาด้วยเสียงกุโรรุบาลูพงิเวดาเลมีเดียค่ะเนาะดาริโจไลโดเมอันนั้นเลี้ยวโจไลเมสุโรนิวนิวดาริเนเนโรพาไลเมเนาะขัดจันเลี้ยวบาลูพงศ์นิวิจารเลยลูกเยอะบาลีจ่อเลยไหมพงศ์นิวิจารสุราเลยยาบิดาดูขาเลยยิ่งบุทีก็พงศ์นิวิจารยี่เวจีบอ๋อเนาะยาบิดาดูขาเลยยิ่งบุเนี่ยอัตติดูขาเลยไม่ยาบุสุเรเลยดูขาชงยิ่งบุบาลีลูกเยอะดูขานิโรธาบ่ดูขานิโรธาอัตเวหลังจากดูลูกดูเนี่ยพงศ์นิวิจารบาลูเชนนักดีนะพิสูจน์เกเรเลยอะไรพิวเปียงเก่าบีมิเลนดามินิกาดีไม่กงมีดาพิเมเชนพิอารุมาพิดีเลยดูขารุมาพิอาพิบีดูขารุชงเนี่ยสุวิจูดินบีโดอะมาจูดินบีโดแต่สกัลลงนี้
จูดีมีรถลงอาบอยู่ระพาจูชิมาเลยเด็กนับผู้ด้วยดูด้วยด้วยลามาลูกเด็กน้ำหูลาลุมีเลนดามินยังสอดกัดเจเจเด็กพาพี่ลูกจูดีมีรถสังเกตคำเล่นน้องบอกว่ามาเสียดูคารีลูกยาลูกจังด้วยมีคนมีพงศ์นิวเดชสุยเด็กสุยเด็กน้องดูคารีบีมาจูซาบาลาเด็กเช่นนักเด็กน่ะเชื่อป้าเด็กดีมาลาบีแต่ปัจจุบันลีมหาราชาวายาโมอาสกิสะกรอเรมหาราชาเรียนดมิ่งจีเรแต่ปัจจุบันลีจ้าลาเรเอเชิงจามะเนาะจ้าลาเรเอเชิงจามะเชิงจามะบ่เชิงจามะวายาโมเรจูซามิอากิสะกรอเรเอริลวายาโมทัลลุเมียบุอาเกิสะกรอเมียบุมาเอาเมียบุเด็ดเนาะมาเอาเมียบุเด็ดโลจิมิโซมาทัลลอยบาเกิสะมาเมปีบุเด็ดปฏิเกสีวะวายโมเกิสะกรอเด็ดเบียเบียพี่บีนุ่มยามาลุเวจิจ้าซุเนาะเบียเบียพี่บีจูดีบีสิงบิวโลดามาจูบิวเด็ดยังลามาลุยจูเมพี่ผู้จูดินลงมาเราวายมาจูซาอาทุเดสูดากูรู้จริงเนี่ยปัญไดกูยี่เวบีจูดินลงมาไหมเชิงจามะทัลลูลูไม่ยาวบ่เนบูดงบาลงมาเลยสบายแน่บ่โมยวาดงมาสีขันบ่ที่อุปมาเลยเข้าใจละจูดินจูดินมีรถลงมาไหมเช่นเพียงอะไรอุปมาเนี่ยเปลี่ยวบาสุโรเสียนากาดีนากาเสียนยากาติดกันเนี่ยเสียนมินจีเนเน่เลยเย่ดาวเชียนมิสูเรเชียงจามาเย่ดวินเย่กันตูมลาเลยมีเรคามาในบันทีเลยไอ้ลูกมาลูกบ่าวบ่าวมาเลยจูดินบีโรจูยาพามีเสียนเนาะจะมารู้สามวันพี่เมกี้สามวันดีเนสุดว่าวันพี่ยาละบาลูอามเลยอะคุเรียจูวิโรซาริตินี่อะไรมาฟุลาทาเวพี่อามาเบรอมเบลามาเนาะจุงลามาพี่อามานีเนวินอไลบิโรไม่เหมือนเนี่ยซาริจูลูเนาะบาบีบีเดลูเจมาทาลูลูไม่พี่บุจูเดลูมาลูพี่เดเมนิกาน้าอุบมาเดมิโอเนี่ยเชนบาโอลูตังสุเรกาเชนนากาเดนาคุลูอุบมาเนบีทเมนซาเจมิสูมาสบาไซมาลาเลยมหภูเรจูดินบีสายสาบุสุโรสุบีโรลุเรียเส้นเนสาสาริสามิตเกสาลามาลูลุชิมพี่ดอบุทมิสาจิมาเลทุนบีสบาสายเนจูมพี่ดอบุเรนายงานจะนายงานมาสิบวัยพี่บีสุมายันดูเนตัยเนียบีสุเรเชิงจามาเมียวยูดีเมจงดูเมสิบญาติเมสุพิมลาเรตั้งในวิสุยตั้งในผู้เวชีโรมีปัญญาเดนในอุเมียอสุเรดีอุปมาเรนเช่นพิจารณ์เกี่ยปวดาเดดนาโกโกกาจินเนี่ยทวีอะไรเจียรมีจูดีลุยาจินเอจูจีสุริกุมีสวาบียาฮอจาเรเดดนาโดริกุโกกาพิามีเปดีกิสิวะจังกะริกะยิดาเกยิรายันสิญญาหิดามัตโนเรโกอัตเวหิดามัตโนโกอัตเวอโจพิเมลุทารีริเวปาลีริขณะทารีทารีพะเอาเนาะโกอัตเวอโจพิเมลุตีทาเดอโลกูเดปาโลอันจูดินบีโทโลปาเดโกอัตเวอโจพิเมลุหิดามัตโนเซียนเซียนตีทาเดอโลกูโกอัตเวอโกเอตเวอโจพิเมลุตีทาเดอโลกูเนาะตีทาเดอโลกูปฏิกิสีวะยังกิตังกิยรากิยราโจเดนบิโรโลปาเรอะไรไม่ทันโกเอตเวแต่ปฏิเชนินเนี่ยปาลีอุเมียยินทาลีเวชูซาร์ปาลีริติมียมันไม่มีทาลีอาสามินเนปฏิโกเอตเวอโจพิเมลุตีทาเดอโลกูโจตินบีลุบาที่เช็คลีเวชิมพยาเมลโลกาลูเรฮาโจตินทาเดทาเดชิมพยาเจดีพิเดเอตเวมลูอัพู
โลกาลูรีฮาจูดินลุทาจาราเบลีอนุเดรีจูดินลุทายาเรบาพีพีจูดินเซนดินชีอาสายนซาบุสูสูราคุกิมาปูราจูดินดีเรนอเจ้าอินเนมาชีเรยเกติดาเรมาชีเรเซนดินเบสายนซาบุเรเอเยนวยเอาบุยเอเอาสราลีเลเอไดเอไดลูรีอาลุดิคูลุบีจูดินเพียงเซนทาเรตาเบนาวตะคูนัมเบเนเชนาตากติกะนาตากติกะสิงตายะมันตาดีโรเปรกมีเออรอดีเนียมาดีอะไรก็งูไล่จีนทำไมสุรุเลยมาพิมพ์มาสุดที่สักเลงนี่ไปอยู่จ้าสุนาตากติกะสิงตายะเลดมาอดุยมาดุยเนี่ยปิญญาสีหาดีราปิญญาสีหาปัญญาภิญจูดินปินสินทายะเมเนาะดาเวเลดมาดุยมะดุยเนี่ยปัญญาสิหาปัญญาเนี่ยจูดินปินสินทาเมสุดอเลดมาบาริตุยตรงสุเรสกะลงลาบิเลดมาเยอตุยสุราบาริตรงเนี่ยปาลีโจไล่จารอเมเลดมาเตียวหาชอนเนเดแลงกะมะตวาเบเอชตะชาแลงก็ตวาดิเบแลนี่ก็ตวาดิมณีญุติแล6กบ้าရှိတယ်แลဆိုปัญญาเนี่ยไม่ต้วยเบเนี่ยแลตะมาจ้องตะโลตวาดไล่ดิแลงางาแหล่ลี่อ่ะโหก้าวเนี่ยแลนဖြောင်းเนี่ยแลงกันนี่งาตวามาดินัวแลตะตาเมวินดุฏดิวินโบดิแลปาเรหาแลဖြောင်းๆชุบๆยောက်เมเนาะไอ้นี่โหปัญญาเนี่ยไม่ต้วยเบเนี่ยเนาะว่าไม่ไม่ไม่ต้วยเบเนี่ยอลิ้นตินตะโลตวาดิบลุแลนี่ตวาดไล่เลยมณีญุติแลนี่ชาวกบ้าရှိတယ်လမ်းนี่ตွားမိတယ်ဘာလို့ตွားတာလဲปัญญาမပါလို့ဘောปัญญาမပါဘေးနဲ့ဉာဏ်မပါဘေးနဲ့ตွားလိုက်တဲ့အခါဘာဖြစ်လာလဲလဲဝင်ယိုးလဲจูตွားတယ်မကောင်းတဲ့လမ်းကตွားပြီဆိုတော့မှလဲဝင်ယိုးจูပြီးတော့ဒီနေရာမှာမှန်လက်မှန်ချပြီးဒုက္ခရောက်တယ်ဘာဆိုปัญญาနဲ့จูတင်ပြီးတော့မစင်စားထားဘူးတဲ့ဒါဘာအလို့ဆိုจูတင်ပြီးတော့လောက်ရမယ်မသိရင်ဘာလုပ်ရမလဲမင်းမြန်စုံစမ်းထားမယ်ဘယ်လမ်းလေးကဖြောင်းပြူးတလဲเนาะလိုအပ်ရင်ဒီတော့မင်းမြန်စုံစမ်းထားတယ်ဆိုရယ်ဝရိယထဲ့ရတာပဲအဲ့ဒီလိုအဲ့ဒီလိုပဲတဲ့အေဝံဓမ္မအပက္ကမအဓမ္မမနုဝတ္တိယမန္တောမစ္စုမူခံပတ်တော်အခိစေနောဝဇာယတိတဲ့အဲ့ဒီလိုပဲလဲသမားလိုမတွေးပဲနဲ့လေသမားတွေကဘာလုပ်လိုက်လဲဆိုမှန်ကန်တဲ့ဓမ္မလမ်းကြောင်းကဖဲခွာပြီးအရမလမ်းကြောင်းလိုက်ရင်နဲ့လေသမားလူပဲညံနေတဲ့အတွက်သေမင်းကဒင်းဝဆင်းရပြီးညံနေသူဟာသေမင်းကဒင်းဝဆင်းရပြီးဆိုတဲ့အခါလဲဝွန်ယိုကျိုးတဲ့လေသမားလူလက်မှန်ချရပြီးပေါ့တဲ့ဒါပဲနော်အဲ့တော့ပညာနဲ့ကြိုပြီးတော့တွေးရမယ်လောကလူသားတွေကဒီအတိုင်းပဲတဲ့တရားဆရာတော်ရှင်းတာနောင်ဘဝဆိုတဲ့အတွက်ဘာလို့ရမလဲကြိုတင်ပြင်ဆင်ထားရမယ်တချို့ကစဉ်းစားတယ်တဲ့သေဂာနီးမှလုပ်မယ်သေဂာနီးမှမှဘယ်လိုသေမယ်မှန်းမှမသိဘဲဘယ်လိုသွားလုပ်မလဲတဲ့ကြိုတင်ပြင်ဆင်မှုဘာလို့ရမလဲနေ့စဉ်ဘဝမှာအတ္တမဆိုတဲ့ဒုစရိုက်လမ်းကြောင်းကိုရှောင်ပြီးတော့ဓမ္မဆိုတဲ့သူစီလမ်းကြောင်းကိုရွေးချယ်ပြီးသွားဖို့လိုအပ်တယ်ဒါကြိုတင်ပြင်ဆင်ရမှာလဲဝင်ယိုကြိုးပြီးဆိုတော့မှကုမဲ့လူလဲမလားတောကြီးမြဲမဲမှာတယောက်တည်းဒုက္ခရောက်ရတယ်ထို့အတူပဲသေခံနီးမှာတင်တွင်းကရင်ဝရောက်ပြီးဆိုတော့မှကုသို့လုံးဥမိဆိုတာမဖြစ်နိုင်ပါတော့ဘူးတဲ့เนาะဒါကြောင့်ကြိုတင်လုပ်တင်တယ်ဒါကြောင့်သေးကနီးနောင်တာဆိုတာဥပမာလေးထည့်ထားတာဘုန်းကြီးတို့ကြားဘူးတဲ့တခါကြီးတူကငယ်ရင်းအချိန်ကကွန်မြူနစ်စာတွေဖတ်ပြီးကွန်မြူနစ်ဆန်ဆန်တွေးတယ်ဘာသာရေးကိုစဉ်းကျင်စဉ်းစားမှုမပြုဘဲညင်းပယ်တယ်နောက်ပိုင်းယောဂဝေဒနာဖြစ်လာတယ်တဖြည်းဖြည်းကျမ်းမာရေးရာကြာဆင်းလာပြီးနောက်ဆုံးမှကုမရတဲ့အခြေအနေမျိုးဖြစ်လာပြီးဆိုအချိန်မှာအေးဗျာဘာမှလည်းကြုံမလို့ရသေးဘူးမသေးချင်းသေးဘူးပြလို့နောင်တစကားပြောတယ်သို့တော်တေမင်းကခဏဆိုင်ခိုင်းလို့မရဘူးလူဘဝမှာလှုပ်သင်လှုပ်ထိုက်တာတွေမလှုပ်ပဲဘဝတစ်ခုအဆုံးသက်သွားရတယ်အဲ့ဒီလိုနောင်တဆိုတာရတတ်တယ်မြတ်စွာဘုရားဟောကြားဆုံးမထားတာကိုကိုးကားပြီးတော့ရှင်နာဂဒေနာကမိလိန်တာမင်းကြီးကိုဖြေကြားခဲ့တာဖြစ်တယ်လူလောကရောက်နေတဲ့ပုဂ္ဂိုလ်တိုင်းဟာက
就就地呢，个把个边边刚从平阳九沙出家呀嘛，撇地嘞，他别不喏。第二次看到先帮助米林达民间呢，先那个地那路也每年水泥接地下，不挖起呢，不得比顶岸上有些呀没打碎呀，两刷洗的一堆脏呢，米米路堆就撇脱没，啊，压力个没他喏，米米路堆就撇脱没，啊，压力个没打比。กูซีกูซีจูซาอัตุนายบาตนิสวายามะเนาะเลขณะปิญญามาบาลวามเนกูเมฆงายะหันนี่บาเจ้ายะหันเวตาเลยสุทุกข์ฤโฉงญิงผู้ยาปิดาทุกข์ฤโฉงญิงผู้เนอติทุกข์ไม่ยาผู้ทุกข์ฉုံญิงผู้อะตั่วลั้นจองตื้อหลู่ตื้อญาผ่องญีเวตาบาสุยะหันเวจินเยยีเวจิ่มมาอะริมาลุเตเนียมาอะริทุกข์ฤโฉงญิงผู้สุไอ้ทุกข์ตื้อมาเนาะทุกข์ด้วยมาลุกตาไม่ก้าวมุล่ะสร้ามีได้อาคามาพาลุโจตินพี่รอลุกมาเลยสร้ามีได้อาคามาศีนากะตินากะไอ้นี่เฉิงทุกข์ด้วยไอ้เฉิงจ้ามาถ้าลุกหลุไม่เอาไม่เอาเมียนบุเนาะทีเนี้ยมาโจตินพี่ลุกอ่ะแม้อาจารย์ก็อุปมาดีนี่ไปว่าส่วนยีตอกฉินเนี่ยเฉิงจ้ามายีรื้นตุหลุไม่เอาบุทมิ้นซ่าได้เฉิงจ้ามาถ้าสบ้าไสหลุไม่เอาบุดิอุปมานี่ปโยปะเลยไอ้นี่เนี่ยมามานาวล่ะนาวอุปมานี้เนี่ยสิบวยพี่บีสุรมะမျိုးရိုးတဲမဲจုံတိုင်မဲจုံတူးမဲစိပညာတင်မဲဆိုတာမရဘူးတိုက်ပြီဆိုရင်တိုက်ဖို့ပဲရှိမယ်ပညာတင်လို့မရဘူးဥပမာတွေနဲ့ရှင်းပြတယ်တဲ့အဲ့တော့ကြိုတင်လောက်ရခြင်းရဲ့အကျိုးကျေးဇူးတွေကိုဗုဒ္ဓဒေသနာရဲ့ကိုးကားချက်နဲ့ပြပါဆိုရင်ကိုယ့်အတွက်အကျိုးဖြစ်မယ်လို့သိထားတဲ့အလုပ်တွေမှန်တဲ့ရွေးကိုကြိုတင်လောက်ပါปัญญาเนี่ยညှော်တွေးပြီးတော့ဒါပဲปัญญาရှိသည်ဟာปัญญาเนี่ยจูดินတွေးပြီးတော့မဖြစ်သေးတာကိုจูดินเนี่ยปัญญาရှိတယ်อ่ะတည်ငါ့ကိုမကြည့်ရှေ့အရှိကြီးကိုကြည့်တယ်เนาะပြောလို့ရှိတယ်မျက်တောင်မွေးဆုံးလုံးတော့เนี่ยမကြည့်နဲ့မျက်တောင်မွေးဆုံးတယ်ဆိုဒီနားလေးပဲရှိမှာเนาะဟိုးရှေ့တမျောအထိကြည့်ရမယ်အဲ့ဒါအဲ့ဒီလိုกินအဲ့ဒီလိုကြိုတွေးရမယ်လှဲသမားတွေးမတွေးပါနဲ့လှဲသမားတွေကတော့လှဲပေါ်မှာဝင်စည်းစလဲပါတယ်မောင်းဆိုမောင်းထည့်သွားလိုက်တာပဲเนาะဘယ်လမ်းဘယ်ခရီးကောင်းလဲမကောင်းလဲဘယ်ဟာလမ်းဖြောင်းလဲလမ်းဖြူတယ်ဆိုတာမကြည့်မိဘူးမကြည့်တဲ့အခါကျတော့မှဒုက္ခရောက်တဲ့အချိန်ကျတော့ဘာမှမတတ်နိုင်တော့ကဲမဲ့သူကုမဲ့သူမရှိသလိုပဲတဲ့ဒီလိုပဲဘဝတန်တရားခရီးကိုသွားကြပြီဆိုရင်လေเนาะဒီညံနဲ့မတွေးပဲနဲ့ဓမ္မလမ်းကြောင်းတွေကိုလေ့လာသင်ယူရမယ်အခုလိုမသင်ယူပဲနဲ့မတိထားတဲ့အတွက်ကုသိုလ်အကုသိုလ်တွေခွဲခြားမသိပဲနဲ့အတ္တမလမ်းချောင်းကိုလိုက်သွားပြီးဆိုရင်ဆိုကုလောလောဆယ်ဒီမှာကြည်စရာမြင်စရာတာရကတွေအများကြီးပဲဓမ္မမိတ်ဆွေများယူတတ်ရင်လေလက်တကမ်းမှလည်းရှိတယ်နော်ဒါသူများမှဖြစ်တာတွေကိုကြည်ပြီးတော့ကဲ့ရထားတဲ့ဆိုင်တန်ဝေကယူရမယ်ဟောဒါတွေကဒီလိုပါလားဒီဖြစ်ရက်ကဒါတွေဒီလိုပါပဲတို့တွေသင်ယူထားတာဒီနေရာတွေကိုအသုံးချဖို့ဆိုတာမြင်လာမယ်ဒါကြောင့်ဓမ္မလမ်းချောင်းကနေဖဲ့ခွာပြီးအာဓမလမ်းကြောင်းကိုလိုက်တာဘာဖြစ်တာလဲဆိုတော့ပညာနဲတဲ့အတွက်ဒီမှာဉာဏ်နဲသူဟာဘာလုပ်လဲသေမင်းကတွင်းဝကိုဆင်းရပြီဆိုတော့အချိန်ကြတဲ့အခါမှာတဲ့เนาะဒီနေရာမှာကတွင်းရပြီဆိုတော့မှကုသိုလ်ထလုပ်လို့မရတော့ဘူးလှဲသမားလှဲဝင်ကြိုးကြိုးတဲ့လှဲသမားဟာကဲမဲ့ကူမဲ့သူမရှိပဲလက်မှိုင်ချပြီးနေရတယ်လို့ပဲတဲ့เนาะကြိုတင်ပြင်ဆင်မှုမရှိပဲအာဓမဆိုတဲ့ဒုစရိုက်လမ်းကိုရွေးသွားမိမယ်ဓမ္မဆိုတဲ့သူစရိုက်လမ်းကိုမရွေးမိဘူးဆိုရင်အဲ့ဒီလိုဖြစ်မယ်အခုလက်ဒါကြောင့်ကြိုတင်ပြင်ဆင်မှုဘာလို့လောက်ရတာလဲလို့ပြောရင်ဒါလေးသိရမှာပေါ့နော်ကြိုတင်ပြင်ဆင်မှုဘာလို့ရမလဲနေ့စဉ်ဘဝမှာအာဓမ္မဆိုတဲ့သူစရိုက်လမ်းကြောင်းကိုရှောင်းဓမ္မဆိုသောသူစရိုက်လမ်းကြောင်းကိုရွေးချယ်ပြီးသွားဖို့ဘာလို့အပ်တယ်လဲပညာလိုအပ်တယ်ကောင်းမှုကုသိုလ်မှန်သမျှသည်โจตินပြီးတော့လုတ်တင်နေဒါကြောင့်ဒါနနဲ့တီလမပါတေဃာမတိโจတင်မလုတ်ထားတော့ရေဘူးနဲ့ဖနတ်မပါຫນွေဃာမတိဟုတ်တယ်လားကုသိုလ်မှန်တရွေးဒီโจတင်ပြီးလုတ်တင်နေဆိုတဲ့အတွက်ကြောင့်ဝါယမအနေနဲ့ဒုစရဟောင်းကိုပယ်ရမယ်ဒုစရအတ္တတွေမလောင်အထုတ်ရမယ်အဲ့ဒါโจတင်ရမှာမဟုတ်ဘူးလားလုတ်နေရမှာဒါဟုတ်တေကံနေမှာသွားလုံလို့မရကုသိုလ်အဟောင်းမြဲအောင်လဲကြိုတင်းလုံနေရမယ်အစိမ့်နကံကုသိုလ်အတိတ်တွေရအောင်လဲကြိုတင်းခုကျမတို့မတိသေးတာတွေတိအောင်เนาะမကျင့်နိုင်သေးတာတွေကျင့်နိုင်အောင်နေ့စနေတွေခုကြိုတင်းပြီးသင်ယူနေကြတာ
得有比罗接麦的，三毛要露地的，昨天接麦他的，他嘛三毛批的，你嘛批你嘛不，给他所以，我里亚呢不得的看他的，那确定个呀的，好比喏，我里亚也来看那也，第尼亚嘛，瓦亚嘛呢不得的，那确把的，喏，二所以，就把罗高呢南昌里呢进，对啦，等个比比。ตถาเนปะตะยิละตถาเยลักขณะ2เฉ็ดผิดเตตัมปะตะระณะลักขณะเยตัมปะขันธะณะลักขณะเยตินปี้ตวาบีปี้วริยะมา2เฉ็ดตินเยยะเรวิริยะเนียมาอกุตุรีเนปะตะบีเปราเยกุตุรีปะตะบีโรจูซาราเยอกุตุเนปะตะเตเปเรเนียมา2เฉ็ดปาเมตันวระเยปะหานะเยกุตุเนปะตะเต2เฉ็ดกูပြောပါဆိုရင်ภาวนาเยอนุปาเลยภาวนาเยอนุเรสาวชาวเนียมเข้าใจละเอร่าลีดีอุตมะไม่สวยมีตีชาลีอุนสุไลปาดีเนียดีมีเมสวยจมารุรีด้วยโจชีเดเนียดีสอมีไหนเนี่ยอปายผิดไปเลยลูกจมารุมีไปเลยเข้าไปเนาะถ้าสวยน่าบาดเจ็บเลยตัดดาตัดดาเยวริยะเยปีนอกลามาตติลามิปีตมาธิปัญญาไอ้นี่ขาวสินโชแก่บาธรรมเมสวยเมียจูผักแค่รอกูดีเฉยอ่ะซะบีญานน่อเมพี้ปี้จินต้วยลาบีเดี๋ยวแล้วสวยอถาติตวาบีสวยตัฏฐาปีกูจมารุตัฏฐาวิริยะตวาบีปีงาเยแท้มากูบาลามาตติสัยยาชาแก่บาปีตมาดีสัยยาชาเกบาปัญญาสัยยาชาเกบาปัญญามาอเจริเฉออูเมหอบีเนาะเกดาสุยจมารุนาวนาวเลเจอร์มาซอมเมนาวเลเจอร์จายินဖြည်းဖြည်းချင်းမဖတ်တော့ဘူးဓမ္မမိတ်ဆွေတို့မေးဖတ်လေးဖတ်ရင်ကောင်းမလားလို့ဒါမှနေမို့ဆိုရင်လာလာပြီးငုတ်တုတ်ထိုင်ထိုင်သွားတာဆိုအကျိုးမရှိเนาะจุဖတ်ခဲ့တိမဲ့เลเจอร์มาဘာအကြောင်းတိမလဲတတိအကြောင်းပင်တော့မယ်နော်တတိသင်မယ်တတိပြီးဘာသင်မလဲတမာတိကိုသင်မယ်ပြီးရင်ပညာနဲ့သင်မယ်ပြင်းနေရင်လည်းတင်းနေရင်လည်းကိုယ့်အကိုစစ်မယ်အဲ့ဒါဘာရဲ့အရေးအချင်းနေလဲစိတ်ဤအရေးအချင်း၅ရက်ကိုယ့်စကိုယ်ကိုစစ်မယ်တဒါနဲ့ပတ်သက်တဲ့အရေးအချင်းကရှိသလားဝရိယနဲ့ရောရှိပြီလားတတိတမာတိပညာရှိသလားကြိုးစားကြစို့သင်ရင်နဲ့သိရင်နဲ့ကိုကိုကိုစစ်မရှိသေးရင်ရှိအောင်လုပ်ရင်အဲ့ဒါဆရာတော်ပြောတဲ့စကားနဲ့ပြောရင်ဘာပြလုပ်နေတာတရားကျင့်နေတာဟုတ်ပြီလားဟမ်တကြံကြမစိတ်သာသွားပြီးကျင့်မလားဟုတ်တယ်နော်မဟုတ်ဘူးနော်ကျမတို့ဘာလုပ်မလဲအခုလို့သိနေရင်နဲ့ငှားရည်ချင်းဆိုကိုရည်ချင်းကိုကိုအမှန်တိုင်းသိတာကောင်းလားမကောင်းလားเออหมอเตยอู้ဆိုရင်ဘာလုပ်မလဲပြည့်အောင်လုပ်မှာပေါ့နေမို့ဆိုကိုယ့်ကိုယ်ကိုအထင်နေကြီးပြီးတော့မင်းငါဒီစာရီသိနေတာငါဓာရီအောင်ခဲ့ပြီးပြီးငါကဝေးသိကြီးတောင်ဖြစ်တော့မှာဆိုပြီးအထင်ကြီးနေဘာမှဖြစ်ဘူးเนาะအမှန်အတိုင်းသိရမှာเนาะအဲ့တော့ကိုယ်ပါဟိုသူများထောင်းတာတဲ့ကိုယ့်ကိုယ်ကိုထောင်းတာဘယ်ရတတ်တာလဲအဲကိုယ့်ကိုယ်ကိုထောင်းတဲ့အခါတက်တာလားဖွားဖွားလေးထောင်းမှာသူများပေါအောင်ထောင်းဆိုရင်မညာမတာထောင်းတယ်လို့ခုကိုယ့်ကိုယ်ကိုမထောင်းဘူးသူများကိုထောင်းခိုင်းမယ်သိလားအဲ့တော့သူများကိုထောင်းခိုင်းနိုင်အောင်ကြိုးစားနော်ကဲကျွန်တော်တို့နောက်မှဆုံးပါမယ်မင်္ဂလာပေါင်းနဲ့ပြည့်စုံကြပါစေကိုယ်စိတ်နဲ့ဖြာကျန်းမာချမ်းသာကြပါစေသက်ရှိကျန်းမာစွာဖြင့်သူတော်ကောင်းတရားများစတဲ့တပူပွားတူအားထုတ်ကျင့်ကြံနိုင်ကြပါစေ